All right. ܐܢܐ ܒܬ ܦܬܚܢ ܟܬܒܐ ܕܓܠܝܢܐ، ܐܢ ܐܝܬܢ ܒܘܩܪ̈ܐ ܒܘܬ ܟܬܒܐ ܕܓܠܝܢܐ ܡܢ ܩܕܡ ܫܪܚ ܠܗ ܩܦܠܐܘܢ 17، ܚܫ ܥܒܕܢ ܟܐ ܡܨܝܬܘܢ ܒܩܪܝܬܘܢ. ܐܢܐ ܚܕ ܒܘܩܪܐ ܐܝܬ ܠܝ، ܡܢܦܪܕ. ܦܪܩܬܐ chapter 16، ܥܕܢܐ the seventh angel ܒܐܬܝܐ ܝܠܗ ܘܐܝܐ bowl ܬܦܘܚܐ ܝܠܗ ܓܘ air، ܒܐܡܪܐ ܝܠܗ ܩܕ the great city was divided into three parts. Is there ܚܕ significant ܒܣ that three parts, like ܩܡܘ ܒܐܡܪܐ ܝܠܗ ܬܠܬܐ ܩܛܥ̈ܐ ܗܘܝܐ ܝܠܗ؟ We know great city refer ܥܒܕܐ ܝܠܗ ܥܠ Jerusalem, but why divides into three parts? ܒܣ ܗܘ ܡܢܕܝ ܕܒܚܙܝܐ ܝܘܚ ܝܠܗ ܩܕ ܡܕܝܢܬܐ ܓܘܪܬܐ، ܡܕܝܢܬܐ ܓܢܒܪܬܐ، ܩܕ ܒܝܕܥܝܐ ܝܘܚ ܝܠܗ ܐܘܪܫܠܡ، ܒܬ ܫܡܛܐ ܠܬܠܬܐ ܩܛܥ̈ܐ. ܣܦܘܪܘܢ ܩܪܢ ܗܘ ܡܢܕܝ ܕܩܕ ܟܬܪܝܢ ܐܡܪܐ ܝܠܗ ܡܢ 17 ܒܬ ܩܪܢ 16، ܩܦܠܐܘܢ 16 ܓܪܓܐ 17. Then the seventh angel poured out his bowl into the air, and a loud voice came out of the temple of heaven from the throne, saying, "It is done." ܕܟܘܪܘܢ ܐܗܐ ܝܠܗ ܗܘ ܦܝܠܣܐ ܫܒܥܐ، ܗܘ ܐܚܪܝܐ ܒܪܫ ܕܘܢܝܐ ܒܬܦܘܚܐ ܝܠܗ ܘܬܘܡܡ ܠܗ. ܒܐܡܪܐ ܝܠܗ, and there were noises and thundering and lightnings, and there was a great earthquake, such a mighty and great earthquake had not occurred since men were on the earth. Now the great city was divided into three parts, and the cities of the nations fell. So ܡܕܝܢܬܐ ܒܫܡܛܐ ܠܗ ܬܠܬܐ ܪ̈ܦܦܐ ܘܟܠ ܡܕܝܢܬ̈ܐ ܕܕܘܢܝܐ ܒܢܦܠܐ ܝܢܐ. What does that even mean? And great Babylon was remembered before God. There you go. ܫܡܐ ܕܐܗܐ ܡܕܝܢܬܐ ܝܠܗ Babylon. To give her the cup of the wine of the fierceness of his wrath. ܩܕ ܟܪܒܐ ܕܐܠܗܐ ܒܗܘܝܐ ܝܠܗ ܦܝܫܬܐ ܡܘܫܬܝܬܐ ܩܬܗ. Then every island fled away, mountains were not found. Hailstorm about the weight of a talent. Men blasphemed God because of the plague of the earth. ܐܢܫ̈ܐ ܟܪܝܒܐ ܝܢܐ ܗܠܡ, since that plague was exceedingly great. ܗܠܡ ܐܢܫ̈ܐ ܡܢ ܐܠܗܐ ܩܬܗ ܡܟܘܦܐ ܝܢܐ ܘܒܥܝܐ ܝܢܐ ܟܦܪܝ. Okay, so ܒܘܩܪܐ ܝܠܗ, where's the significance? Significance is very big ܠܐܟܐ. ܘܗܘ ܡܢܕܝ ܕܒܚܙܝܐ ܝܘܚ ܠܐܟܐ، ܐܢܐ ܩܛܥܢ ܩܕ ܐܡܨܢ ܐܬܢ ܥܠ ܓܒܐ ܕܝܘܟܘܢ. ܪܒܐ ܦܫܝܛܐ ܓܘ ܟܬܒܐ ܕܩܕܝܫ̈ܐ ܡܚܙܘܝܐ ܝܠܗ ܩܕ ܐܗܐ ܡܕܝܢܬܐ ܝܠܗ ܪܒܐ ܚܝܠܢܬܐ، ܝܠܗ ܝܬܝܒܬܐ ܥܠ ܡܠܟܘܝܬ̈ܐ، ܘܗܘܝܐ ܝܠܗ ܦܝܫܬܐ ܬܘܓܒܪܬܐ ܒܝܕ ܡܠܟܘ̈ܬܐ، ܘܚܪܬܐ ܒܐܡܪܐ ܝܠܗ ܐܝܢܐ ܒܬ ܩܛܩܛܢܐ ܘܒܬ ܦܪܦܣܢܐ. And that is what's important. ܣܒܒ ܩܕܡܬܐ ܒܬ ܡܚܙܐ ܒܬ ܩܛܩܛܐ ܘܚܪܬܐ ܒܬ ܡܚܙܐ ܩܐ ܕܝܢ ܕܐܟܝ ܓܢܝܗܝ ܐܢܝ ܡܠܟܘ̈ܬܐ ܒܬ ܩܛܠܝ ܩܐ ܕܐܗܐ ܡܕܝܢܬܐ. ܡܢܝ ܒܬ ܟܬܪܝܢ؟ ܗܝ. So ܓܘ ܕܐܗܐ system ܕܣܛܢܐ, and that's very important. ܓܘ ܕܐܗܐ system ܕܣܛܢܐ fragmentation ܒܬ ܐܬܝܐ. ܣܒܒ ܓܘ system ܕܣܛܢܐ fragmentation ܟܐ ܐܬܝܐ. ܣܒܒ the mind of Satan, the mind of evil, lower soul ܝܠܗ fragmented. So ܒܐܡܪܐ ܝܠܗ، ܐܢܐ ܚܕ ܡܢܕܝ ܠܐ ܝܕܥܢ، by the way. ܐܚܟܝ ܚܙܝܡܘܢ، ܢܝܚܐ ܢܝܚܐ ܒܚܙܝܬܘܢ، ܩܕ ܐܚܟܝ ܒܕܐܗܐ ܩܕ ܐܢܐ ܕܪܩܘܒܠ ܝܘܢ، ܟܪܒܐ ܕܝܝ ܒܫܬܝܐ ܠܗ، ܓܢܗ ܒܬ ܫܡܛܐ، ܘܡܠܟܘ̈ܬܐ ܒܩܛܠܝ ܠܗ. So، ܐܢܝ ܒܩܪܚ ܠܗܘܢ، ܐܢ ܠܐ ܐܕܝܘܡ ܓܪܓ ܒܐܬܝܐ ܝܠܗ، ܐܝܢܐ ܟܬܪܝܢ، ܓܘܘܒܐ ܕܒܘܩܪܐ ܝܠܗ ܣܒܒ ܡܚܙܘܝܐ ܝܠܗ ܢܝܚܐ ܢܝܚܐ ܡܕܝܢܬܐ ܙܒܘܢ ܗܘܝܐ ܝܠܗ ܘܡܛܝܐ ܝܠܗ ܥܠ ܕܗܝ ܕܘܫܬܐ ܕܩܕ ܓܪܝ ܗܘܝܐ ܦܝܫܬܐ ܡܫܝܬܐ ܡܥܠ ܐܪܥܐ. So is it ܐܠܗܐ divide ܥܒܕܐ ܝܠܗ or ܓܢܗ ܒsystem ܕܓܢܗ ܩܕ ܒܪܚܫܐ ܝܠܗ ܩܕܡܝܐ ܒܬ، ܟܘܢ it's a seventh bowl، ܠܐ، ܕܘܙ ܝܠܗ. ܕܘܙ ܝܠܗ، ܐܝܢܐ ܚܕ ܡܢܕܝ ܐܚܟܝ ܬܢܚ. ܐܠܗܐ ܥܕܢܐ ܦܠܚ، that's a good question. ܐܠܗܐ ܥܕܢܐ ܦܠܚ، ܘܟܐ ܬܢܐ ܐܢܐ ܥܒܕ ܠܝ، ܐܢܐ ܬܘܡܡ ܠܝ، ܐܝܢܐ usually ܝܠܗ non-action. Yeah. Right? ܐܠܗܐ ܠܐ ܦܠܚ ܒaction، ܟܐ ܦܠܚ ܒaction، ܒܫܘܠܐ، ܐܝܢܐ ܪܒܐ ܓܗ̈ܐ ܠܐ ܦܠܚ ܒaction، ܘܟܐ ܦܠܚ ܒnon-action. Right? ܘܐܕܝ ܟܘ ܓܪܒܝܐ ܕܚܙܬ ܠܗ. ܫܘܠܐ ܕܐܠܗܐ ܝܠܗ ܗܝ، ܥܒܕ ܠܗ ܗܝ، ܐܝܢܐ ܗܕܟܐ ܬܢܚ. ܫܒܘܩ ܠܗ ܓܢܗ ܒܬܠܚܐ. Yeah, that's what I mean, like. ܐܝܢܐ ܩܢܘܢܐ ܐܘܦ ܙܘܙܐ ܝܠܗ، so ܫܘܠܐ ܕܥܒܕ ܠܗ. Okay. ܒܝܕܥܝܐ ܫܘܠܐ ܕܥܒܕ ܠܗ، ܐܝܢܐ ܠܐ ܝܠܗ ܐܘܦ ܐܕܝ actively ܡܚܪܘܒܐ، ܐܝܢܐ ܐܘܦ ܬܢܐ ܐܢܐ ܡܘܚܪܒܐ ܠܝ. ܡܪܢ ܒܛܘܦܣܐ ܡܪܢ. Okay، ܐܡܐ ܐܢܐ ܐܙܠܢ ܟܣ ܕܘܡܪܝܢܐ ܬܢܐ ܩܬ ܕܘܡܪܝܢܐ، ܐܢܐ ܠܐܟܐ ܒܬ ܡܠܢ ܗܕܟܐ ܓܠܠܐ ܐܚܟܝ، ܘܟܠ ܗܕܟܐ ܟܠ ܡܠܝܐ ܐܚܟܝ ܓܠܠܐ. Okay؟ ܫܒܘܩܢ ܩܐ ܟܠ ܗܘܝܐ ܓܠܠܐ. Okay. ܡܘ ܓܪܝ ܥܒܕܢ؟ ܗܝܟ ܡܢܕܝ. ܗܝܟ، ܐܚܟܝ ܣܦܪܢ، ܠܐ ܝܬ ܗܡܘܢܐ ܬܐ ܓܘ ܕܪܬܝ. ܬܠܬܐ ܫܒ̈ܐ ܐܝܕܐ ܐܠܗ ܠܐ ܕܪܝ، ܐܕܝ ܩܕ ܡܘܛܪܐ ܪܝܬ ܠܗ، ܐܕܝ ܩܐ ܚܕ ܫܒܬܐ ܐܚܪܬܐ ܟܠ ܓܠܠܐ ܕܕܘܢܝܐ ܓܘ ܕܪܬܐ ܕܝܢܐ. ܩܬܘ ܡܪܢ ܐܢܐ ܒܬ ܥܒܕܢ ܐܗܐ ܡܢܕܝ، ܐܝܢܐ ܐܢܐ ܒܝ non-action ܒܥܒܕܢ، ܝܥܢܝ ܐܝܕܐ ܠܐ ܕܪܢ ܐܘܦ ܕܗܘܐ. So، ܦܝܫ ܠܗ ܡܘܓܪܒܝܐ ܓܫܩܬ ܠܗ. ܐܢܐ ܗܡܘܢܢ ܩܕ ܙܘܕܘܢܝܐ ܡܢ ܕܐܢܝ ܡܢܕܝܢ̈ܐ ܓܘ ܓܠܝܢܐ ܩܕ ܐܠܗܐ ܒܥܒܕܐ ܝܠܗ، ܟܠ ܝܢܐ non-action. ܐܝܕܗ ܠܐ ܡܪܡ ܠܗܘܢ. ܟܠ ܓܢܗ ܩܐ ܓܢܗ ܒܬ ܗܘܝ. Over and over. ܘ is that an action? Yeah. ܝܠܗ action، ܟܘܢ ܩܢܘܢܐ ܐܠܗܐ ܕܪܝܐ ܝܠܗ، ܐܝܢܐ ܒܪܢܫܐ ܒܪܫ ܓܢܗ ܡܝܘ ܠܗ، ܣܛܢܐ ܒܪܫ ܓܢܗ ܡܝܘ ܠܗ، ܟܠ ܒܪܫ، okay، ܩܐ ܛܘܦܣܐ. ܡܫܝܚܐ ܐܘܦ ܩܛܠ ܠܗ ܩܐ ܝܗܘܕܐ؟ ܠܐ. ܝܗܘܕܐ ܣܛܢܐ ܓܘܘܒ ܥܒܪܗ. ܘ ultimately ܐܠܗܐ ܩܐ ܣܛܢܐ ܘܩܐ ܕܗܘ image، ܩܐ ܕܗܘ beast ܒܬ ܩܛܠ. ܩܕ ܣܛܢܐ ܓܘܗ possess ܥܒܝܕܗ ܝܠܗ ܘܡܦܠܘܚܗ ܝܠܗ. And he looks like a lamb. Oh my God. Oh my God. And ultimately ܒܬ ܩܛܠ ܠܗ، right? Okay. ܡܫܝܚܐ ܩܬܘ ܩܛܠ ܠܗ؟ ܠܐ. ܡܐܝ ܩܬܘ ܩܛܠ ܠܗ؟ ܓܢܗ ܐܘܚܟܐ ܕܢܪܬ ܗܘܐ ܠܗ، ܚܫ ܠܗ ܓܢܗ ܬܠܝܐ ܠܗ ܘܦܠܐ ܥܠ ܐܪܥܐ ܘܟܝܣܗ ܦܬܚ ܠܗ، ܟܬܒܐ ܩܕܝܫܐ ܒܐܡܪܐ. ܡܝܬ ܠܗ ܘܟܝܣܗ ܡܢ ܓܘܗ ܟܠ ܡܢܕܝ ܦܬܚ ܠܗ. These are symbolic. ܦܬܚ ܠܗ ܡܢ ܓܘܗ. Okay. ܓܢܗ ܩܐ ܓܢܗ ܩܛܠ ܠܗ. ܐܝܢܐ ܓܘ ܩܢܘܢܐ ܕܐܠܗܐ ܠܐ ܡܨܐ ܚܝܐ ܒܣ so ܡܝܬ ܠܗ. ܓܘ ܩܢܘܢܐ ܘܓܘ ܬܚܡܢܬܐ ܕܐܠܗܐ. Do you see how it works? Yeah, thank you, thank you. Moving on. Very good question, Catherine. ܚܝܬ، ܚܕ ܒܘܩܪܐ ܐܚܪܢܐ ܐܝܬ؟ ܡܚܠܝܬܐ ܡܢܦܪܕ، ܫܠܡܐ ܠܘܟܘܢ. ܫܠܡܐ ܠܟ. ܐܝܐ ܢܘܡܪܐ ܬܠܬܐ ܕܝܠܗ ܡܘܝܘܩܐ ܐܝܐ ܡܕܝܢܬܐ، مثلا، ܒܩܨܝܐ ܝܠܗ ܬܠܬܐ ܩܣܡܬ̈ܐ ܒܩܨܝܐ ܝܠܗ، مثلا، ܠܐ ܝܠܗ ܒܐܡܪܐ ܚܘ ܟܠܗ ܡܕܝܢܬܐ ܡܚܪܘܒܐ ܝܠܗ. ܕܐܟܝ ܝܠܗ ܠܐܟܐ مثلا ܬܠܬܐ ܩܣܡܬ̈ܐ ܒܩܨܝܐ ܝܠܗ؟ ܕܘܙ ܠܗ. ܣܒܒ ܡܚܙܘܝܐ ܝܠܗ ܩܕ ܒܫܡܛܐ ܠܗ ܥܠ ܩܛܥܬܐ، ܐܝܢܐ ܗܠܐ ܡܚܝܠܐ ܐܝܬ ܠܗ، ܗܠܐ ܡܚܝܠܐ ܐܝܬ ܠܗ، ܘܣܒܒ ܥܠ ܡܢܝܢܐ ܬܠܬܐ ܠܐ، ܐܢܐ ܗܡܘܢܢ ܐܟܐ ܡܥܢܝܐ ܐܝܬ ܠܗ. ܐܝܢܐ ܠܐ ܡܒܝܢ ܗܕܟܐ ܠܐܙܡ ܗܘܐ ܬܡܐ ܐܢ ܠܐ ܒܩܪܬ ܗܘܐ، ܐܝܢܐ ܣܒܒ ܒܩܘܪܐ ܕܐܗܐ ܒܘܩܪܐ ܝܠܗ ܚܫܚܬܐ ܩܕ ܚܕܟܡܐ ܗܡܙܡܚ ܒܙܘ. ܐܝܬ ܠܟܝ ܚܩܘܬܐ ܒܩܪܬ ܬܢܝܬ ܩܡܘܕܝ ܬܠܬܐ ܘܠܐ ܐܠܦܐ ܩܛܥܬܐ، ܟܘܢ ܬܠܬܐ ܚܕ ܡܢܝܢܐ ܝܠܗ. ܕܘܙ ܣܒܒ ܐܢ ܬܢܝ ܗܘܐ ܩܕ ܩܛܥܐ ܠܗ ܝܥܢܝ ܡܝܬܬܐ ܦܪܩܬܐ ܗܘܐ، ܐܝ ܒܝܠ ܬܢܝ ܠܐ ܝܠܗ ܐܗܐ ܡܕܝܢܬܐ ܡܝܬܬܐ ܦܪܩܬܐ ܗܠܡ، ܒܚܝܐ ܝܠܗ، ܐܚܟܝ ܬܠܬܐ ܣܗܡܐ ܕܐܝܬ ܠܗ، ܘܗܠܡ ܐܝܬ ܠܗ ܚܝܠܐ ܓܘ ܕܘܢܝܐ، ܐܝܢܐ ܩܡܘܕܝ ܬܠܬܐ؟ ܠܐ ܡܢܫܝܚ، ܬܠܬܐ ܕܐܢܝ ܦܪ̈ܨܘܦܐ ܣܛܢܐ ܗܘܝܐ ܝܠܗ ܥܠ ܦܬ ܐܪܥܐ. ܚܕ ܝܠܗ ܕܒܐ ܩܕܡܝܐ، ܬܪܝ ܝܠܗ ܕܒܐ ܕܬܪܝ، ܬܠܬܐ ܝܠܗ ܗܘ ܨܠܡܐ ܕܕܒܐ. ܡܢܕܪܫ ܒܚܙܝܐ ܝܘܚ ܐܗܐ ܬܠܬܐ ܒܐܬܝܐ ܝܠܗ. ܟܡܐ ܡܨܐ ܗܘܝܐ ܡܕܘܥܐ ܩܕ ܓܢܗ ܓܘ ܓܢܗ ܣܛܢܐ ܐܝܬܢ ܕܘܒܪܘܬܐ ܒܢܦܠܐ. ܝܥܢܝ ܫܡܛܐ ܒܢܦܠܐ ܝܠܗ ܓܘ ܡܠܟܘܬܗ. ܠܐ ܒܥܝܢ ܠܒܠܢܘܟܘܢ ܥܠ ܚܒܪ̈ܢܐ ܕܡܫܝܚܐ ܩܕ ܝܢܐ ܢܒܝܘܬܐ ܥܠ ܕܐܗܐ ܚܒܪܐ. ܓܠܐ ܝܬܘܢ ܒܝܕܥܝܐ ܩܕ ܐܢ ܚܕ ܕܐܢܐ ܒܝܬܐ ܕܪܩܘܒܠ ܓܢܗ ܩܡ، ܝܢ ܚܕ ܫܘܠܛܢܐ ܕܪܩܘܒܠ ܓܢܗ ܩܡ، ܗܘ ܒܝܬܐ، ܗܝ ܐܬܪܐ ܠܐ ܦܝܫܐ. He's prophesying about something. ܝܠܗ ܚܕ ܢܒܝܘܬܐ ܒܥܒܕܐ ܠܐܟܐ. ܝܥܢܝ ܡܘ؟ ܝܥܢܝ ܐܢܐ ܗܘ ܩܕ ܒܥܝܢ ܡܚܪܒܢ ܠܗ، ܐܚܟܝ ܚܕ ܫܘܠܐ ܟܐ ܥܒܕܢ. ܚܕ ܕܘܓܡܐ ܐܝܬܢ ܩܬܘ ܟܐ ܬܢܝ fragmentation. ܟܐ ܡܚܢܐ ܘfragmented mind ܘܓܢܗ ܗܘ ܐܢܫܐ ܩܐ ܓܢܗ ܟܐ ܫܪܐ ܡܚܪܘܒܐ. ܗܘ ܦܪܨܘܦܐ ܥܕܢܐ ܓܘ ܫܡܛܐ ܢܦܠ، ܗܘ ܒܝܬܐ ܥܕܢܐ ܓܘ ܫܡܛܐ ܗܘܐ ܘܕܪܩܘܒܠ ܓܢܗ ܩܡ ܒܝܬ ܡܬܢܝ. ܘܐܢܐ ܗܡܘܢܐ ܝܘܢ ܐܝܐ ܝܠܗ ܚܕ ܢܒܝܘܬܐ ܕܡܫܝܚܐ ܕܪܩܘܒܠ ܣܛܢܐ، ܒܠܟܐ ܣܛܢܐ ܓܢܗ ܕܠܐ ܝܠܗ ܝܕܝܥܐ ܩܕ ܐܗܐ ܝܠܗ ܢܒܝܘܬܐ ܕܪܩܘܒܠ ܕܗܘ، ܘܩܐ ܕܐܗܐ ܒܐܡܪܐ ܝܠܗ ܩܕ ܐܝ ܟܠܦܬ ܝܢ ܗܘ ܐܬܪܐ ܩܕ ܕܪܩܘܒܠ ܓܢܗ ܝܠܗ ܒܝܬ ܡܝܬܐ. ܐܕܝܐ، ܟܡܐ ܚܒܪܐ ܡܫܝܚܐ ܒܐܡܪܐ ܝܠܗ؟ ܣܒܒ ܐܢ ܬܟܪܝܬܘܢ، ܩܝܡܐ ܝܢܐ ܕܪܩܘܒܠ ܕܗܘ، ܓܘ ܟܬܒܐ ܕܝܘܚܢܢ ܐܢ ܠܐ ܝܘܢ ܒܚܠܛܐ، ܒܐܡܪܐ ܝܢܐ ܩܬܗ ܩܕ ܐܢܬ ܝܘܬ ܣܛܢܐ، ܘܒܚܝܠܐ ܕܣܛܢܐ ܐܢܬ ܝܘܬ ܐܢܝ ܥܓܒ̈ܐ ܥܒܕܐ. So ܗܡܙܘܡܐ ܝܠܗ ܒܘܬ ܕܡܠܟܘܬܐ ܕܣܛܢܐ. So ܐܢܐ ܩܐ ܕܐܗܐ ܐܢܐ ܗܡܘܢܐ ܝܘܢ ܐܗܐ ܚܒܪܐ ܝܠܗ ܩܕ ܐܢܐ ܓܘ ܟܬܒܐ ܕܓܠܝܢܐ ܕܩܐ ܟܠܘܟܘܢ ܒܬ ܡܚܙܢ، ܓܘ ܠܒܗ ܡܫܝܚܐ ܒܠܟܐ ܕܐܡܪܐ، ܩܕ ܐܗܐ ܡܢܕܝ ܒܬ ܗܘܐ ܓܘ ܫܘܠܛܢܐ، ܓܘ ܡܠܟܘܬܐ ܕܐܗܐ ܣܛܢܐ، ܩܕ ܐܕܝܘܡ ܫܡܗ ܥܠ ܕܝ ܡܬܘܝܬܘܢ. ܐܢܐ ܠܐ ܝܘܢ ܣܛܢܐ. ܐܢ ܐܢܐ ܣܛܢܐ ܝܘܢ، ܥܕܢܐ ܕܚܘܟܡܐ ܕܝܝ، ܡܠܟܘܬܐ ܕܝܝ ܒܬ ܚܪܒܐ ܗܘܐ، ܟܘ ܐܢܐ ܝܘܢ ܫܝܕܐ ܦܠܘܛܐ. ܒܣ ܐܢܐ ܐܢ ܠܐ ܝܘܢ ܣܛܢܐ، ܐܢ ܬܟܪܝܬܘܢ ܒܐܡܪܐ ܒܣ ܐܚܬܘܟܘܢ ܒܨܘܒܐ ܕܐܠܗܐ ܒܚܙܝܐ ܝܬܘܢ ܩܕ ܗܘܐ ܠܗ ܫܘܠܗ ܬܡܘܡܐ. It's the finger of God ܡܕܘܥܐ ܝܠܗ. ܝܥܢܝ ܐܠܗܐ ܝܠܗ ܐܗܐ ܡܢܕܝ ܩܡ ܥܝܢܘܟܘܢ ܥܒܕܘ، ܐܝܢܐ ܐܚܬܘܟܘܢ ܠܐ ܦܘܪܡܝ ܠܘܟܘܢ، ܚܪܬܐ ܕܐܗܐ ܚܒܪܐ ܝܠܗ ܣܒܒ ܕܪܩܘܒܠ ܪܘܚܐ ܕܩܘܕܫܐ ܗܘܡܙܡ ܠܘܟܘܢ، ܦܘܚܠܐ ܠܐ ܗܘܐ ܠܘܟܘܢ. ܒܣ ܕܥܪܚ ܥܠ ܕܐܗܐ ܓܒܐ. ܡܕܝܢܬܐ ܬܠܬܐ ܣܗܡܐ ܐܝܬ ܠܗ. ܘܐܗܐ ܡܕܝܢܬܐ ܝܠܗ ܥܠ ܣܛܢܐ. ܣܛܢܐ ܐܚܢܢ ܚܙܝܐ ܚܕ ܬܠܝܬܝܘܬܐ ܩܐ ܓܢܗ ܙܘܪܙܐ ܝܠܗ. ܬܠܬܐ ܕܐܢܐ ܦܪ̈ܨܘܦܐ ܥܠ ܦܬ ܕܘܢܝܐ. ܐܗܐ ܟܡܣܐ ܗܘܝܐ ܡܚܙܘܝܐ ܩܕ ܣܛܢܐ ܓܘ ܓܘ ܡܠܟܘܬܗ ܕܘܒܪܘܬܐ ܒܢܦܠܐ، ܘܢܝܚܐ ܢܝܚܐ ܗܘܐ ܠܗ ܡܠܟܘܬܗ ܒܚܪܒܐ. ܒܐܬܝܐ ܗܡܙܡܢ ܕܡܫܝܚܐ، ܒܗܡܙܡܢ ܕܓܠܝܢܐ، ܐܚܢܢ ܒܚܫܒܚ ܩܕ، ܐܢܐ ܒܚܫܒܢ ܩܕ ܐܗܐ ܝܠܗ ܡܥܢܝܐ. ܒܣܝܡܐ، ܕܢܢ ܬܬܡܢܬ. ܡܪܣܝ ܥܙܝܙ. ܐܚܟܝ ܒܥܝܢ ܬܢܢ ܩܐ ܕܝܘܟܘܢ ܥܕܢܐ ܒܘܩܪܐ ܐܝܬܠܘܟܘܢ ܒܚܙܝܬܘܢ ܒܘܫ ܦܬܚܢ ܡܢܕܝܢ̈ܐ، ܐܢܐ ܐܢܝ ܡܢܕܝܢ̈ܐ ܩܐ ܕܝܘܟܘܢ ܠܐ ܬܢܢ ܗܘܐ ܠܗܘܢ، ܐܢ ܠܐ ܗܘܝ ܗܘܐ ܠܘܟܘܢ ܒܘܩܪܐ. ܐܝܢܐ ܥܕܢܐ ܒܘܩܪܐ ܗܘܝܘܟܘܢ ܝܠܗ، ܝܥܢܝ ܚܫܝܚܘܬܐ ܐܝܬ ܠܐܟܐ ܩܕ ܐܙܠܚ ܬܡܐ. Right? ܐܢ ܠܐ ܐܢܐ ܠܐ ܥܓܙܢܘܟܘܢ. ܐܢܐ ܠܐ ܒܥܝܢ، ܠܐ ܗܡܢܝܬܘܢ ܚܕ ܡܢ ܕܐܢܝ criticisms ܟܡ ܙܘܕܐ ܐܢܐ ܕܫܩܠܢ ܠܗ، ܝܠܗ ܩܕ ܐܚܢܢ ܠܐ ܝܘܚ ܦܪܡܘܝܐ ܡܘ ܐܡܪܬ. ܐܢܐ ܠܐ ܝܘܢ ܦܪܡܘܝܐ ܡܘ ܐܡܪܬ. ܪܒܐ ܟܬܘܢ ܠܐ، ܐܢܐ ܠܐ ܝܘܢ ܦܪܡܘܝܐ ܡܘ ܐܡܪܬ. So ܐܢܐ ܩܐ ܕܐܗܐ ܟܐ ܡܟܠܢ. ܓܪܓ I have to calm myself down. ܣܒܒ general ܗܡܙܘܡܢ ܘܓܪܓ ܗܘܝܐ ܚܕ ܡܢܕܝ ܩܕ ܟܠܗ ܡܨܝܚ ܦܪܡܝ ܠܗ to some level. ܚܕܟܡܐ ܒܘܫ ܙܘܕܐ، ܚܕܟܡܐ ܚܕܟܡܐ ܐܢܝ. ܐܝܢܐ ܥܕܢܐ ܚܕ ܐܢܫܐ ܐܡܪ ܒܣ ܩܡܘܕܝ ܐܝܬ، ܥܕܢܐ ܐܢܐ ܒܝܕܥܝܐ ܝܘܢ، ܐܢܝ ܚܝܫܢܐ ܬܡܐ. ܐܢܝ، there's a group that's piercing. ܥܒܪܐ ܝܠܗ ܓܘܝܗܝ ܒܘܫ ܙܘܕܐ، ܐܡܪܢ ܐܚܢܢ ܒܘܫ ܒܥܝܚ ܐܙܠܚ ܥܡܩܘ. ܘܗܝ ܥܕܢܐ ܚܫܚܬܐ ܝܠܗ ܩܕ ܐܢܫܐ ܒܘܫ ܥܡܩܘ ܥܒܪ. ܐܢܐ ܬܬܡܢܬ. ܚܐܫ ܥܒܕܢ، ܚܐܫ ܥܒܕܢ. ܐܙܠܚ ܩܕܡܝܐ ܝܘܚ ܓܘ ܟܬܒܐ، ܐܢܐ ܒܠܫܢܐ ܐܬܘܪܝܐ ܐܕܝܘܡ ܠܐ ܩܪܢ، ܣܒܒ ܥܕܢܐ ܠܝܬܠܢ ܪܒܐ، ܐܝܬ ܗܘܐ ܠܢ ܫܦܝܪܐ ܒܘܩܪ̈ܐ، ܗܪ ܕܘܙ ܒܬ ܐܙܠܢ ܒܟܬܒܐ ܕܠܫܢܐ ܕEnglish، ܓܘ ܩܦܠܐܘܢ 17، ܓܪܓܐ ܩܕܡܝܐ. Then one of the seven angels who had the seven bowls came and talked with me, saying to me, "Come, I will show you the judgment of the great harlot who sits on many waters, with whom the kings of the earth committed fornication, and the inhabitants of the earth were made drunk with the wine of her fornication." So he carried me away in the spirit into the wilderness, and I saw a woman sitting on a scarlet beast, which was full of names of blasphemy, having seven heads and 10 horns. The woman was arrayed in purple and scarlet and adorned with gold and precious stones and pearls, having in her hand a golden cup full of abominations and the filthiness of her fornication. So ܒܚܙܝܐ ܝܠܗ ܚܕ ܒܟܬܐ ܝܬܝܒܬܐ ܥܠ ܚܕ ܕܢܐ ܕܗܒܐ، ܒܫܒܥܐ ܪ̈ܫܐ ܘ10 ܕܢܐ ܩܢܢ̈ܐ. ܘܓܘ ܐܝܕܗ ܐܝܬܢ ܚܕ ܦܝܠܣܐ ܕܕܗܒܐ ܩܕ ܓܘܗ ܐܝܬܢ ܟܠܗ ܡܘܪܕܪܘܬܐ ܕܕܘܢܝܐ، ܟܠܗ ܙܢܝܘܬܐ ܕܩܕ ܥܒܝܕܬܐ ܝܠܗ ܓܘܗ ܝܠܗ. And on her forehead a name was written. ܥܠ ܟܣܗ ܚܕ ܕܢܐ ܫܡܐ ܝܠܗ. Mystery. Babylon the Great, the mother of harlots and of the abominations of the earth. سر. راز. ܝܢ ܐܚܢܢ ܬܢܚ ܪܙܐ. Babylon the Great, ܒܒܠ ܓܢܒܪܬܐ. The mother of harlots, ܝܡܐ ܕܟܠ ܩܚܒ̈ܐ، ܟܠ ܒܟܬܝ̈ ܚܪܒܐ. All harlots, whores, and of the abominations of the earth, ܘܟܠ ܡܪܕܪܘܬܐ ܕܕܘܢܝܐ. Wow. Are you serious? ܓܘ ܟܬܒܐ ܩܕܝܫܐ؟ I saw the woman drunk with the blood of the saints, ܝܠܗ ܪܘܝܬܐ ܡܢ ܕܡܐ ܕܩܕܝܫ̈ܐ. Wow, ܝܥܢܝ ܡܘ؟ ܝܥܢܝ ܩܛܝܠܬܐ ܝܠܗ ܘܕܡܗ ܫܬܝܬܐ ܝܠܗ. And with the blood of the martyrs of Jesus. And when I saw her, I marveled with great amazement. But the angel said to me, ܐܝܢܐ ܡܠܐܟܐ ܐܡܪܐ, why did you marvel? All right. ܕܝܪܚ ܒܬܪ. ܚܙܝܡܘܢ ܟܡܐ ܫܦܝܪܬܐ ܒܟܬܒܐ ܝܠܗ، ܣܒܒ ܝܠܗ ܬܚܡܢܬܐ ܚܕ ܕܘܟܬܐ ܠܐ ܒܠܗ ܟܬܒܐ. ܐܝܟ ܕܫܪܚ ܡܢ ܓܪܓܐ ܩܕܡܝܐ. Then one of the seven angels who had the seven bowls came and talked with me. ܚܕ ܡܢ ܕܐܢܝ ܫܒܥܐ ܕܐܢܝ ܡܠܐܟ̈ܐ، ܘܗܝܡܢܘܬܐ ܕܪܒܐ ܡܢ ܐܢܫ̈ܐ ܩܪ̈ܝܢܐ ܬܘܠܩܝ̈ܐ ܝܠܗ ܩܕ ܐܢܝ ܝܢܐ the seven archangels. ܐܢܝ ܝܢܐ ܟܬܢܝ ܫܒܥܐ ܕܐܢܝ ܓܢܒܪ̈ܐ ܡܠܐܟ̈ܐ ܩܡ ܦܬܐ ܕܐܠܗܐ ܟܠܝ، ܓܒܪܝܠ ܚܕ ܡܢܗ، ܡܝܟܐܝܠ ܚܕ ܡܢܗ، ܓܘ ܟܬܒܐ ܫܡܗ ܡܘ ܝܠܗ؟ Apocryphas. ܐܝܢܐ ܐܚܪܢܐ ܕܫܡܗ ܝܘܒܢܐ ܡܟ ܪܦܐܝܠ ܐܝܬܢ ܘܐܚܪܢܐ. Anyway. ܐܢܝ ܝܢܐ ܐܢܝ. I don't know. ܐܢܐ ܠܐ ܐܚܟܝ ܒܩܪܝܢ ܡܠܐܟ̈ܐ، ܒܠܟܐ ܕܝܢܐ ܟܪ̈ܘܒܐ، cherubs، ܝܢ ܝܢܐ archangels. I have no idea. ܐܝܢܐ ܫܒܥܐ ܡܠܐܟ̈ܐ ܝܢܐ، ܗܡܙܘܡܐ ܠܚܕ ܡܢܗ ܡܢ ܝܘܚܢܢ ܘܐܡܪܐ: Come, I will show you the judgment of the great harlot. ܒܬ ܡܚܙܝܢܘܟ ܕܝܢܬܐ ܕܐܝܐ ܒܟܬܐ ܚܪܒܐ. Who sits on many waters. Okay, ܒܬܚܪܬܘܢ ܩܐ ܕܝܘܟܘܢ ܐܡܝܪܝ، ܩܕ ܒܬ ܐܙܠܚ ܚܕ ܥܕܢܐ ܓܘ ܟܬܒܐ ܕܓܠܝܢܐ، ܒܬ ܡܛܚ ܥܠ ܚܕ ܩܦܠܐܘܢ، ܘܒܬ ܝܕܥܚ ܡܝܐ ܡܥܢܝܘܗ ܡܘ ܝܠܗ، ܣܒܒ ܓܘ ܕܗܝ ܥܕܢܐ ܒܐܡܪܚ ܗܘܐ ܬܪܘܢܘܣ ܕܐܠܗܐ ܘܡܝܐ ܐܝܟ crystal، ܡܝܐ ܫܠܝܐ ܐܝܟ crystal ܩܡ ܦܬܐ ܕܬܪܘܢܘܣ ܕܐܠܗܐ. ܐܝܟ ܫܘܝܫܐ ܒܠܫܢܐ ܕܝܢ. ܠܐܟܐ ܒܚܙܝܐ ܝܘܚ ܐܗܐ ܒܟܬܐ ܚܪܒܐ، ܓܠܬܐ، who ܝܠܗ ܬܝܒܬܐ، who sits on many، ܝܠܗ ܬܝܒܬܐ ܥܠ ܪܒܐ ܡܝ̈ܐ. Okay. With whom the kings of the earth committed fornication. ܘܡܠܟܘ̈ܬܐ ܕܕܘܢܝܐ ܡܢܗ ܒܝܢܐ. And inhabitants of the earth were made drunk with the wine of her fornication. ܘܐܢܝ ܩܕ ܒܚܝܐ ܝܢܐ ܓܘ ܕܘܢܝܐ ܫܬܝܐ ܝܢܐ ܘܪܘܝܐ ܝܢܐ ܡܢ ܕܐ ܙܢܝܘܬܐ ܕܥܒܝܕܬܐ ܝܠܗ. ܝܥܢܝ ܡܘ؟ ܡܢܝ ܡܢ ܕܐܗܐ ܒܟܬܐ ܚܪܒܐ ܙܢܝܘܬܐ ܥܒܝܕܐ ܝܠܗ، adultery ܥܒܝܕܐ ܝܠܗ؟ ܝܢ ܕܡܝܟܐ ܝܠܗ ܡܢܗ؟ ܡܢܝ؟ ܓܫܩܘܢ ܚܙܝܡܘܢ ܡܘ ܓܪܓ ܟܬܝܒܐ ܝܠܗ. The kings of the earth. ܠܐ inhabitants. ܐܢܐ ܐܢܢܩܝܐ ܝܢܐ ܩܕ ܥܕܢܐ ܐܬܐ ܠܘܟܘܢ ܓܘ ܒܝܬ ܕܝܢ ܘܬܝܒ ܠܢ، ܡܢܝ ܒܩܪܝܬܘܢ، ܐܢܐ ܡܥܢܝܐ ܡܘ ܝܢܐ، ܩܕ ܩܡܘ ܗܕܟܐ ܦܝܫܬܐ ܝܠܗ ܟܬܝܒܬܐ؟ ܩܡܘ ܗܕܟܐ ܦܝܫܬܐ ܝܠܗ ܬܘܢܝܬܐ؟ ܣܒܒ ܐܗܐ ܡܓܕ ܝܗܒܠܗ ܚܕ ܡܥܢܝܐ ܩܐ ܕܐܗܐ ܩܦܠܐܘܢ. ܡܠܟܘ̈ܬܐ ܐܪܥܐ ܡܢܗ ܚܝܐ ܝܢܐ. ܐܝܢܐ ܐܝ effect، ܐܝ ܡܘܕܝ ܦܠܛܐ ܗܘܝܐ ܝܠܗ ܐܗܐ ܫܘܠܐ، ܐܢܫ̈ܐ ܡܒܣܘܡܐ ܝܢܐ ܘܪܘܝܐ ܝܢܐ ܡܢ ܕܗܘ ܚܡܪܐ، ܡܢ ܕܗܘ ܫܘܠܐ. So ܚܕܐ ܓܗܐ ܐܚܪܬܐ ܒܩܪܢ. With whom the kings of the earth committed fornication, and the inhabitants of earth were made drunk with the wine of her fornication. So ܒܛܠܒܐ ܝܠܗ ܟܬܒܐ ܩܕ ܐܚܢܢ ܚܙܚ ܡܢܝ ܝܢܐ the kings، ܡܢܝ ܝܢܐ ܓܘ ܕܐܗܐ ܥܕܢܐ ܕܘܢܝܐ ܡܚܕܘܪܐ، ܡܢܝ ܝܢܐ ܡܠܟܘ̈ܬܐ، ܡܢܝ ܝܢܐ the lords، ܡܢܝ ܝܢܐ the elites. ܘܕܐܟܝ ܟܠ system ܗܕܐ ܦܝܫܬܐ ܝܠܗ ܙܪܝܙܬܐ، ܩܕ ܐܢ ܐܢܝ ܐܗܐ ܫܘܠܐ ܥܒܕܝ ܠܗ، ܕܡܟܝ ܡܢ ܕܐܗܐ ܒܟܬܐ ܚܪܒܐ، ܐܬܪ̈ܘܬܐ، ܐܢܫ̈ܐ ܒܬ ܚܕܝ، ܒܬ ܗܘܝ ܚܕ ܩܢܝܬܐ ܗܘܝܐ ܝܠܗ. So he carried me away in the spirit. So he carried me away in the spirit into the wilderness. And I saw a woman. So ܠܒܘܠܗ ܝܠܗ ܒܘܫ ܓܘܝܐ، ܡܥܒܘܪܗ ܝܠܗ ܒܘܫ ܓܘܝܐ ܓܘ ܕܐܗܐ ܡܬܠܐ. I saw a woman sitting on a scarlet beast. ܬܝܒܬܐ ܥܠ ܚܕ ܕܢܐ ܕܒܐ ܣܡܘܩܐ. ܠܫܢܐ ܕܝܢ، ܚܕܬܐ ܕܝܢ، ܩܪܡܙ. ܩܪܡܙ، ܦܪܣܬ. ܐܝܢܐ ܒܝܕܥܝܬܘܢ ܡܘ، ܒܥܝܐ ܝܠܗ ܠܫܢܐ ܕܝܢ ܒܥܝܢܐ ܬܢܝ ܪܒܐ ܚܝܠܢܐ ܣܡܘܩܐ، ܐܝܟ ܕܡܐ. So ܠܐ ܝܢܐ ܐܡܝܪܐ ܣܡܘܩܐ، ܐܡܝܪܐ ܝܢܐ ܩܪܡܙ. Okay, whatever. Scarlet. Which was full of names of blasphemy. ܫܡܢ̈ܐ ܕܟܘܦ̈ܐ ܣܪܝܝ ܕܪܩܘܒܠ ܐܠܗܐ، ܟܦܘܪܝܐ ܥܠܘܗ، having seven heads and 10 horns. ܐܗܐ ܕܒܐ ܐܝܬܠܗ ܫܒܥܐ ܪ̈ܫܢܐ ܘ10 ܩܢ̈ܐ. ܒܬܟܪܘܬܘܢ ܐܗܐ ܫܟܠܐ؟ Of course ܒܬܟܪܘܬܘܢ ܐܗܐ ܫܟܠܐ. ܐܚܢܢ ܐܗܐ ܫܟܠܐ ܩܪܝ ܠܢ ܒܙܘ ܓܘ ܓܠܝܢܐ. ܚܫܒܢ 13. ܠܐ ܒܐ؟ ܚܕ ܫܟܠܐ ܕܝ ܒܚܙܝܐ ܝܘܚ، ܚܕ ܕܢܐ ܒܟܬܐ ܬܝܒܬܐ ܥܠ ܪܫܐ ܕܚܕ ܕܒܐ، ܚܕ ܚܝܘܢ ܒ10 ܩܢ̈ܐ، ܝܥܢܝ ܚܕܟܡܐ ܡܢ ܕܐܢܝ ܪ̈ܫܢܐ ܚܕ ܩܢܐ ܐܝܬܠܗܘܢ، ܚܕܟܡܐ ܡܢ ܕܐܢܝ ܪ̈ܫܢܐ ܬܪܝ ܩܢ̈ܐ ܐܝܬܠܗܘܢ، ܥܠ ܐܝܕܠܐ ܫܒܥܐ ܪ̈ܫܢܐ ܘ10 ܡܠܟܘ̈ܬܐ. Okay؟ ܐܙܚ ܚܙܚ ܡܘܕܝ ܐܚܢܢ ܒܙܐ ܕܐܗܐ ܩܪܝ ܠܢ، ܟܢ ܥܒܕ ܡܝܪܐ ܥܠ 13. ܐܢܐ ܒܬܟܪܢ، ܐܗܐ ܫܟܠܐ ܒܬܟܪܘܢ. ܚܕ ܕܢܐ ܬܢܝܢܐ ܐܝܬ ܗܘܐ، ܘܐܗܐ ܬܢܝܢܐ ܦܝܠܐ ܗܘܐ ܒܬܪ ܚܕ ܕܢܐ ܒܟܬܐ ܝܩܘܪܬܐ، ܩܕ ܐܗܐ ܝܠܣܘܪܐ ܒܝܕܥܝܐ ܝܘܚ ܝܗܘܐ ܡܫܝܚܐ. ܘܐܗܐ ܬܢܝܢܐ، ܐܗܐ dragon، ܡܢ ܙܪܘܙܐ ܝܠܗ ܚܕ ܕܢܐ ܕܒܐ، ܚܕ beast، ܘܐܗܐ ܕܒܐ ܐܝܬ ܗܘܐ ܠܗ 10 ܩܢ̈ܐ، ܫܒܥܐ ܪ̈ܫܐ. ܘܒܬ ܗܘܐ ܦܝܫܐ ܡܚܝܐ، ܚܕܟܐ ܦܝܫܬܐ ܝܠܗ ܩܕ ܚܕ ܩܢܘ ܡܬ ܗܘܐ، ܐܝܢܐ ܠܐ ܡܬ، ܡܢܕܪܫ ܒܬ ܐܬܐ ܘܚܝܠܢܐ ܒܬ ܗܘܐ، ܘܒܬ ܗܘܐ ܒܫܩܠ ܚܝܠܐ ܘܒܬ ܩܛܠ ܩܐ ܪܒܐ ܡܢ ܐܢܫ̈ܐ ܕܐܠܗܐ، ܘܒܬ ܕܒܐ ܕܬܪܝ ܒܬ ܡܝܬܝ ܠܗ، ܘܕܒܐ ܕܬܪܝ ܒܬ ܡܝܬܝ ܠܗ ܥܠ ܚܕ ܦܐܪܐ، ܐܝܢܐ ܝܠܗ ܣܛܢܐ، ܘܚܪܬܐ ܐܗܐ ܦܐܪܐ ܒܙܪܙ ܚܕ ܕܢܐ image، ܩܕ ܒܬ ܡܝܬܝ ܠܗ ܥܠ ܕܐܗܐ ܕܒܐ ܩܕܡܝܐ، ܘܐܗܐ image ܒܬ ܡܝܬܝ ܡܢܝܢܐ ܕ system ܕ666 ܓܘ ܕܘܢܝܐ. Okay، ܐܢܝ ܕܩܪܝܚ، ܐܗܐ ܟܠܗ ܒܬ ܡܝܬܝ ܠܗ ܥܠ ܕܐܗܐ ܕܒܐ ܩܕܡܝܐ، the beast number one. ܐܝܢܐ ܓܘ ܕܐܗܐ ܩܪܝܬܢ ܐܕܝܘܡ، ܐܗܐ beast number one، ܐܗܐ ܕܒܐ ܩܕ ܐܝܬܠܗ ܫܒܥܐ ܪ̈ܫܐ ܘ10 ܕܢܐ ܩܢ̈ܐ، ܚܕ ܢܩܒܐ ܥܠܘܗ ܬܝܒܬܐ ܝܠܗ. ܐܗܐ ܢܩܒܐ ܚܕ ܒܟܬܐ ܚܪܒܐ ܝܠܗ. ܘܙܢܝܘܬܐ ܥܒܝܕܬܐ ܝܠܗ ܡܢ ܡܠܟܘ̈ܬܐ ܕܐܗܐ ܕܘܢܝܐ، ܘܟܠ ܐܟܝܠܐ ܫܬܝܐ ܝܢܐ ܘܒܩܢܝܐ ܝܢܐ ܡܢ ܕܐܗܐ ܝܣܘܪܐ ܕܐܗܐ ܒܟܬܐ ܘܡܠܟܘ̈ܬܐ ܕܕܘܢܝܐ. I saw the woman drunk with the blood of the saints and with the blood of the martyrs of Jesus. And when I saw her, I marveled with great amazement. But the angel said to me, "Why did you marvel?" ܩܡܘ ܐܡܪܐ I marveled with amazement؟ ܡܦܪܬ ܡܢ ܕܡܐ ܕܐܢ ܡܠܟܘ̈ܝܐ. ܡܢ ܕܡܐ ܕܐܢ مقدسين. ܨܪ ܡܣܒܝܬܐ ܗܘܐ. ܒܠܟܐ ܒܕܐܗܐ ܩܕ ܒܕܡܐ ܕܩܕܝܫ̈ܐ ܒ43 ܘܓܒܐ ܝܠܗ. ܒܠܟܐ؟ ܡܘ ܒܚܫܒܐ ܝܬܘܢ ܩܡܘ ܗܕܟܐ؟ ܘܚܪܬܐ ܚܙܝܡܘܢ ܡܠܐܟܐ ܡܘ ܐܡܪܐ ܝܠܗ، ܩܡ ܥܓܘܒܬ. ܡܠܐܟܐ ܐܡܪܐ ܓܗ ܠܐ ܥܓܒܬ. Okay. So، ܗܘ ܡܢܕܝ ܕܒܚܙܝܐ ܝܠܗ ܓܠܝܢܐ ܝܠܗ، ܗܘ ܡܢܕܝ ܕܒܚܙܝܐ ܝܠܗ ܝܘܚܢܢ ܝܠܗ ܪܒܐ ܡܥܓܒܢܐ ܩܬܗ. ܣܒܒ ܚܙܝܡܘܢ ܐܚܢܢ ܐܕܝܐ ܝܬܝܒܚ ܠܐܟܐ، ܐܗܐ ܡܢܕܝ ܒܝܕܥܝܐ ܝܘܚ، ܐܝܟ ܟܬܪܝܢ ܕܐܡܝܪܗ، ܐܡܝܪܗ ܐܘܪܫܠܡ ܝܠܗ. ܒܒܠ، the great harlot ܒܒܠ، ܝܠܗ ܐܘܪܫܠܡ. ܐܝܢܐ ܬܚܡܢܘܢ 2000 ܫܢ̈ܐ ܡܢ ܩܕܡ ܐܕܝܐ، ܐܗܐ ܝܘܚܢܢ ܓܫܘܩܐ ܝܠܗ ܩܕ ܐܗܐ ܐܘܪܫܠܡ ܩܕ ܩܡ ܡܫܝܚܐ ܩܛܠ ܠܗ، ܡܘ ܗܘܝܐ ܝܠܗ، ܐܗܐ ܒܚܙܝܐ ܝܠܗ ܡܘܕܝ ܓܢܒܪܘܬܐ ܗܘܝܐ ܝܠܗ ܐܗܐ ܡܕܝܢܬܐ، ܡܘܕܝ control ܥܠ ܕܘܢܝܐ ܐܝܬ ܠܗ، ܡܘܕܝ ܓܘܪ ܡܠܟܘ̈ܬܐ ܡܢܗ ܗܘܝܐ ܝܢܐ، ܘܒܚܙܝܐ ܝܠܗ ܩܕ ܐܗܐ ܝܠܗ ܗܝ ܡܕܝܢܬܐ Jerusalem، ܩܕ ܗܘܝܬܐ ܝܠܗ ܗܕܟܐ ܦܬܐ ܕܣܛܢܐ ܘܥܘܓܒܐ ܝܠܗ. ܐܢܐ ܗܘܝܬ ܠܗ ܗܡܙܡܢ ܡܢ ܐܢܫ̈ܐ ܘܩܕ ܐܡܝܪܐ ܝܢܐ ܩܡܘ ܐܠܗܐ ܗܕܟܐ ܟܪܝܒܐ ܝܠܗ ܡܢܢ ܐܬܘܪ̈ܝܐ، ܡܢ ܕܝܢ ܡܕܢܚܝ̈ܐ، ܩܡܘܕܝ؟ ܣܒܒ ܩܐ ܕܝܢ ܐܡܪܐ ܝܠܗ ܐܚܢܢ ܝܘܚ ܒܟܬܐ ܚܪܒܐ. ܩܡܘ؟ ܐܝܟܐ ܐܡܪܐ ܝܠܗ ܡܢܕܝ؟ ܓܘ ܓܠܝܢܐ ܩܐ ܕܝ ܐܡܪܐ ܝܠܗ ܒܒܠ. ܒܒܠ ܝܠܗ ܒܟܬܐ ܚܪܒܐ ܬܝܒܬܐ ܥܠ ܣܛܢܐ. Okay. ܣܦܘܪܘܢ ܕܝܪܢ ܥܠ ܟܬܒܐ ܩܕܝܫܐ. ܐܠܗܐ ܡܢܕܝ ܠܐ ܝܠܗ ܐܡܝܪܗ. Babylon the Great، ܡܕܝܢܬܐ ܓܘܪܬܐ. ܐܝܡ ܥܕܢܐ ܕܒܩܪܝܐ ܝܘܚ ܡܕܝܢܬܐ ܓܘܪܬܐ ܓܘ ܟܬܒܐ ܩܕܝܫܐ، ܓܘ ܓܠܝܢܐ، ܗܡܙܘܡܐ ܝܠܗ ܒܘܬ ܕܐܘܪܫܠܡ. ܐܗܐ ܕܚܙܝܐ ܠܢ ܓܘ، ܐܢ ܠܐ ܝܘܢ ܒܚܠܛܐ، 11 ܗܘܐ. ܣܦܘܪܘܢ ܐܙܠܢ ܓܘ ܩܦܠܐܘܢ 11، ܓܪܓܐ 8. ܐܡܪܐ ܝܠܗ، when they finish their testimony, the beast that ascends out of the bottomless pit will make war against them, overcome them, and kill them. And their dead bodies، ܦܓܪ̈ܐ، ܝܥܢܝ ܦܓܪܐ ܕܐܢܝ ܬܪܝ ܐܢܫ̈ܐ ܩܕ ܣܗܕܘܬܐ ܝܗܒܐ ܗܘܐ، ܝܢ ܬܪܝ ܟܘܡܐ ܕܝܢܐ ܩܕ ܣܗܕܘܬܐ ܝܗܒܐ ܝܢܐ، ܣܗܕ̈ܐ ܕܐܠܗܐ، will lie in the streets of the great city. ܒܬ ܗܘܐ ܦܓܪ̈ܐ ܓܘ ܡܕܝܢܬܐ ܓܢܒܪܬܐ، which spiritually، ܪܘܚܢܐܝܬ، is called Sodom and Egypt. ܩܕ ܝܠܗ ܦܝܫܬܐ ܩܪܝܬܐ ܪܘܚܢܐܝܬ ܣܕܘܡ ܘܡܨܪܝܢ. ܝܥܢܝ ܗܝ ܕܘܟܬܐ ܕܪܣܡܝ ܟܠܗ ܚܪܝܒܘܬܐ ܕܕܘܢܝܐ ܡܢ ܬܡܐ ܫܪܘܝܐ ܝܠܗ ܘܕܝܢܐ ܚܠܛܐ ܡܢ ܬܡܐ ܫܪܘܝܐ ܝܢܐ، ܡܨܪܝܢ. Where also our Lord was crucified. ܠܐܟܐ ܒܝܕܥܝܐ ܝܘܚ ܝܠܗ ܐܘܪܫܠܡ. ܗܝ ܕܘܟܬܐ ܕܩܕ ܡܪܢ ܦܝܫܠܗ ܡܚܝܐ ܥܠ ܙܩܝܦܐ. So ܐܚܢܢ ܒܝܕܥܝܐ ܝܘܚ ܡܢ 11:8، ܩܕ ܐܗܐ ܗܡܙܘܡܐ ܝܠܗ، ܥܕܢ ܐܡܪܐ ܝܠܗ ܡܕܝܢܬܐ ܓܘܪܬܐ، ܩܕ ܠܐܟܐ ܗܘܝܬܐ ܝܠܗ ܒܒܠ، ܝܠܗ ܐܘܪܫܠܡ. ܐܕܝܐ، ܥܠܬܐ ܕܬܪܝ، ܩܕ ܐܚܢܢ ܒܝܕܥܝܐ ܝܘܚ ܐܗܐ ܠܐ ܝܠܗ ܒܒܠ، ܝܠܗ ܐܘܪܫܠܡ، ܣܒܒ ܡܢܕܪܫ ܒܬ ܡܕܟܪܢܘܟܘܢ. ܓܘ ܥܕܢܐ ܕܝܘܚܢܢ، 600 ܫܢ̈ܐ ܥܒܝܪܐ ܝܢܐ، 500 ܫܢ̈ܐ ܥܒܝܪܐ ܝܢܐ ܡܢ ܢܦܠܬܐ ܕܒܒܠ. There is no ܒܒܠ. ܒܒܠ ܚܕ ܣܘܪܬܐ ܡܢܕܝ ܝܠܗ ܓܘ ܥܝܪܩ. ܥܝܪܩ ܕܐܕܝܐ. ܓܘ ܕܗܝ ܥܕܢܐ ܠܐ ܝܗܘܐ ܫܡܗ ܥܝܪܩ. So ܒܒܠ ܠܝܬ، ܒܒܠ ܚܕ ܡܢܕܝ ܪܒܐ ܙܥܘܪܐ ܝܠܗ ܬܡܐ. ܒܒܠ ܚܝܠܐ ܠܝܬ ܠܗ. ܚܫܘܒܘܢ ܐܢܐ ܬܢܝܢ ܐܘ ܚܙܐ ܠܝ ܚܕ ܡܕܝܢܬܐ ܚܕ ܩܕ ܝܠܗ ܚܕ ܢܩܒܐ ܚܝܠܐ ܫܩܝܠܬܐ ܬܝܒܬܐ ܥܠ space shuttle، space shuttle، ܫܒܥܐ ܪ̈ܫܢܐ ܐܝܬ ܗܘܐ ܠܗ ܘ18 ܕܢ̈ܐ ܓܘܠܦܢ̈ܐ ܘ15 ܕܢ̈ܐ engines، ܘܐܗܐ ܡܕܝܢܬܐ ܣܡܘܩܬܐ، ܬܝܒܬܐ ܥܠ ܣܪ̈ܝܐ، ܥܠ ܩܐ ܕܘܢܝܐ، ܫܡܗ ܝܗܘܐ ܡܬܐ ܕܥܕܐ. ܗܕܟܐ ܠܐ ܝܕܥܝܬܘܢ ܗܘܐ ܡܬܐ ܕܥܕܐ؟ ܥܕܐ؟ Yes، ܐܢܝ ܝܠܗ ܥܕܐ، ܡܬܐ ܕܥܕܐ؟ Are you serious? ܒܚܙܝܐ ܝܬܘܢ ܡܘ ܒܥܝܢ ܬܢܝܢ؟ So ܐܗܐ ܬܝܒܐ ܝܠܗ، ܐܗܐ ܝܠܗ ܒܒܠ. ܒܒܠ؟ ܩܐ ܕܐܗܐ ܩܡ ܒܩܪܝܬܘܢ ܒܒܠ؟ ܐܗܐ ܝܠܗ ܗܝ ܕܘܟܬܐ ܕܦܪܘܩܢ ܦܝܫܠܗ ܩܛܝܠܐ. ܐܗܐ ܝܠܗ ܐܘܪܫܠܡ ܗܕܟܐ ܗܘܝܬܐ؟ Is this my city? ܩܕ ܗܕܟܐ ܗܘܝܬ ܠܗ؟ ܐܗܐ ܡܕܝܢܬܐ ܕܝܢ ܝܠܗ؟ ܩܕ ܟܠܗ ܕܘܢܝܐ ܠܒܘܠܐ ܝܠܗ ܥܠ ܕܐܗܐ ܐܘܪܚܐ؟ And that's the point. ܐܝܢܐ ܡܠܐܟܐ ܐܡܪܐ، ܩܡ ܥܓܘܒܬ؟ ܡܓܕ ܠܐ ܝܘܬ ܒܝܕܥܐ ܡܘ ܗܘܐ ܠܗ ܓܘ ܕܐܗܐ ܡܕܝܢܬܐ. ܘܒܠܐ ܡܢܫܝܬ ܝܘܚܢܢ ܡܫܝܚܐ ܡܘ ܐܡܝܪܗ؟ ܐܘܪܫܠܡ، ܐܘܪܫܠܡ، ܕܡܐ ܕܟܠ ܩܕܝܫ̈ܐ ܢܒܝ̈ܐ ܡܢ ܕܝܟܝ ܒܬ ܗܘܐ ܦܝܫܐ ܛܠܝܒܐ. ܒܬܚܪܝܬܘܢ؟ He is hinting on this. ܡܫܝܚܐ ܓܢܗ ܥܕܢܐ ܚܝܐ ܝܗܘܐ ܐܡܪܐ ܝܠܗ، ܕܡܐ ܕܡܢ ܐܕܡ ܗܠ ܙܟܪܝܐ ܩܕ ܩܡ ܡܦܚ ܕܗܝܟܠܐ، ܩܛܠ ܠܘܟܘܢ، ܠܐܟܐ، ܡܢ ܠܐܟܐ ܒܬ ܗܘܐ، ܡܢ ܕܐܟܐ ܒܬ ܗܘܐ ܦܝܫܐ ܛܠܝܒܐ. ܐܢܬ ܐܝܬ ܗܘܐ ܥܠܬܐ ܐܘܪܫܠܡ. ܐܢ ܠܐܟܐ ܒܚܙܝܐ ܝܘܚ ܩܕ ܪܒܐ ܦܫܝܛܐ ܟܬܒܐ ܕܩܕܝܫܐ ܐܡܪܐ ܝܠܗ، I saw the woman drunk with the blood of the saints. ܪܘܝܬܐ ܝܠܗ ܡܢ ܕܡܐ ܕܩܕܝܫ̈ܐ. And with the blood of the martyrs of Jesus. ܡܚܠܝܬܐ، ܡܢܦܪܕ، ܒܣ ܩܡܘ ܗܪ ܫܡܐ ܕܒܒܠ ܡܝܘܒܐ ܝܢܐ؟ ܚܕ ܓܗܐ ܠܐ ܝܢܐ ܒܐܡܪܐ ܐܘܪܫܠܡ ܐܝܐ. ܐܢܝ ܒܘܩܪ̈ܐ ܟܡܐ ܫܦܝܪ̈ܐ ܝܢܐ. ܐܢܝ ܒܘܩܪ̈ܐ ܠܐ ܗܘܝ ܗܘܐ ܡܠܦܬܐ ܕܝܝ ܟܡܐ ܚܪܒܐ ܒܬ ܗܘܝܐ ܗܘܐ. ܗܕܟܐ ܠܐ ܐܡܪܬ، ܐܚܢܢ ܒܥܝܚ ܚܦܚ. ܐܢܝ ܒܘܩܪ̈ܐ ܕܝܘܟܘܢ ܝܢܐ ܩܕ ܐܗܐ ܕܣܬܐ، ܐܢܝ ܕܪܣܐ، ܐܢܝ ܡܠܦܝ̈ܐ ܒܘܫ ܫܦܝܪ̈ܐ ܒܥܒܕܐ ܝܢܐ. ܟܘܢ ܒܝܕܝ ܗܘܝܐ ܗܘܐ ܐܕܝ ܟܠ ܚܘܝܕܐ ܚܘܪܒܫܢ ܗܘܐ. Okay. So، ܪܒܐ ܫܦܝܪܐ ܒܘܩܪܐ، ܐܙܠܚ ܬܡܐ. So، ܥܕܢܐ ܐܡܪܐ ܝܠܗ ܒܒܠ، ܡܘ ܒܛܠܒܐ ܝܠܗ ܡܢ ܩܪܝܢܐ ܟܬܒܐ؟ ܐܡܪܐ ܝܠܗ ܚܘܫ ܥܠ ܓܒܐ ܕܒܒܠ. ܐܢܐ ܐܫܡ ܗܪ ܗܕܟܐ ܠܐ ܝܘܢ ܒܐܡܪܐ، ܐܢ ܐܡܪܢ ܡܬܐ ܕܥܕܐ ܓܪܓ ܬܚܡܢܬ ܕܥܕܐ، ܡܘ ܝܗܘܐ ܓܘ ܥܕܐ، ܡܘ ܝܗܘܐ ܡܣܠܐ؟ ܫܕܐ، ܐܝܬ ܗܘܐ ܬܡܐ ܩܛܠܝ ܗܘܘ ܙܩܪܐ ܒܘܙܣܐ، ܐܝܬ ܗܘܐ ܬܡܐ، okay، ܥܘܡܪܐ ܕܡܪܝ ܕܢܝܐܝܠ، ܐܡ ܓܪܓ ܐܙܠܢ ܬܡܐ. ܫܗܪܐ ܕܥܕܐ، ܓܪܓ ܐܙܠܢ ܬܡܐ، ܓܘ ܬܫܥܝܬܐ ܕܥܕܐ. ܡܐܝ ܦܠܝܛܐ ܝܠܗ ܡܢ ܓܘ ܥܕܐ. Okay. ܒܒܠ. ܡܘ ܐܚܢܢ ܒܝܕܥܝܐ ܝܘܚ ܡܢ ܟܬܒܐ ܕܩܕܝܫܐ ܒܘܬ ܒܒܠ؟ ܓܗܐ ܩܕܡܝܬܐ ܒܒܠ ܒܚܙܝܐ ܝܘܚ ܐܝܡ ܥܕܢܐ ܝܠܗ؟ ܕܝܗܘܐ ܢܡܪܘܕ. ܒܣ ܡܓܢܟܝ. ܗܝ، ܢܡܪܘܕ ܗܘܐ، absolutely ܢܡܪܘܕ ܝܠܗ. ܒܬ ܐܙܠܢ ܓܘ ܟܬܒܐ ܕܓܠܝܢܐ، ܒܬ ܐܙܠܢ ܓܘ ܟܬܒܐ ܕܒܪܝܬܐ، 11. Now the whole earth، ܟܠ ܕܘܢܝܐ، had one language، ܚܕ ܫܘܐ ܕܢ ܫܡܥܝܡܘܢ. ܚܫ ܥܒܕܢ ܚܙܝܡܘܢ globalization ܗܩܘܝܐ ܝܠܗ. Now the whole earth had one language and one speech. And it came to pass as they journeyed from east, ܘܢܗܪܐ ܒܬ ܒܪܙ ܩܕ ܡܢ ܡܕܢܚܐ ܐܬܝ. They journeyed from the east, that they found a plain in the land of Shinar, ܐܝܠܗ ܒܒܠ. And they dwelt there. Then they said to one another, ܫܡܗ ܩܕܡܝܐ ܝܗܘܐ ܫܝܢܪ، ܕܘܙ ܠܘܓܝ ܒܬ ܦܪܛ. Come, let us make bricks, ܙܪܙܚ ܟܪܦܝܟܐ، and bake them thoroughly. So ܠܐܟܐ ܚܕ masonry ܡܚܙܘܝܐ ܝܢܐ ܩܕ ܫܪܘܝܐ ܝܠܗ. They had brick for stone، ܘܒܚܙܝܬܘܢ ܠܐ ܝܢܐ ܒܚܪܛܐ ܟܐܦ̈ܐ، ܐܝܟ masons ܟܥܒܕܝ، ܐܝܢܐ ܙܪܘܙܐ ܝܢܐ ܟܐܦ̈ܐ. ܐܗܐ ܐܢܢܩܝܬܐ ܝܠܗ ܩܐ ܬܫܥܝܬܐ ܕܟܕ ܓܪܓ ܝܠܦܝܬܘܢ ܠܗ. And they had asphalt for mortar. And they said, Come, let us build ourselves a city. ܬܝܡܘܢ ܙܪܙܚ ܩܐ ܓܢܢ ܚܕ ܡܕܝܢܬܐ. And a tower whose top is in the heaven. ܘܙܪܙܚ ܚܕ ܕܢܐ ܒܘܪܓܐ ܩܕ ܪܫܗ ܒܪܚܫܐ ܝܠܗ ܥܠ ܫܡܝܐ. Let us make a name. Let us make a name for ourselves. ܚܕ ܫܡܐ ܙܪܙܚ ܩܐ ܓܢܢ. ܚܕ entity ܗܘܚ. Let's become one system. Lest we be scattered abroad over the face of the whole earth. ܠܐ ܗܘܚ ܦܘܠܝܐ ܓܘ ܟܠܗ ܕܘܢܝܐ. But the Lord came down to see the city and the tower which the sons of men had built. ܐܝܢܐ ܒܐܬܝܐ ܝܠܗ ܩܕ ܚܙܐ ܡܘ ܙܪܘܙܐ ܝܢܐ. ܪܒܐ anthropomorphic ܗܡܙܡܬܐ، ܐܠܗܐ ܠܐ ܝܠܗ ܠܙܡ ܨܠܐ ܐܠܬܚ، ܒܚܙܝܐ ܝܠܗ. ܐܝܢܐ ܒܥܝܐ ܝܠܗ ܡܚܙܐ ܪܒܐ ܓܘܪܬܐ ܥܒܕ ܠܗ ܡܣܠܐ ܩܕ ܟܠܗ ܗܘܓܪܐ ܕܐܠܗܐ ܠܐܟܐ ܒܝܠܗ ܩܕ ܡܘܕܝ، ܐܗܐ ܕܪܩܘܒܠ ܕܝܠܗ، okay? So ܚܕܟܐ ܐܝܟ ܗܘܝܐ ܝܠܗ ܗܩܝܬܐ، storytelling. And the Lord said, ܐܠܗܐ ܐܡܝܪܗ، ܝܗܘܐ ܐܡܝܪܗ, Indeed, the people are one, ܐܢܫ̈ܐ ܚܘܕܬܐ ܝܢܐ, and they all have one language, ܐܢܫ̈ܐ ܟܠܗ ܕܘܢܝܐ ܚܕ ܝܠܗ ܗܘܐ. And this is what they begin to do. ܠܫܢܐ ܕܥܒܝܕܘܢ ܚܕ ܘܫܘܪܝܐ ܝܢܐ ܒܕܐܗܐ ܫܘܠܐ. Now nothing that they propose to do will be withheld from them. ܗܝܟ ܡܢܕܝ ܩܐ ܓܘ ܬܚܡܢܬܝܗܝ، ܟܠ ܡܢܕܝ ܩܐ ܓܘ ܬܚܡܢܬܝܗܝ ܡܬܘܝܐ ܝܢܐ، ܟܐ ܡܨܝ ܥܒܕܝ ܠܗ. ܐܙܚ ܩܕܡܝܐ. Nothing that they propose to do will be withheld from them. Come, let us go down and there confuse their language. ܐܙܚ ܬܡܐ ܘܠܫܢܝܗܝ ܫܚܠܦܚ ܠܗ, that they may not understand one another's speech. So the Lord scattered them abroad from there over the face of all the earth, and they ceased building the city. Therefore, its name is called Babel. ܫܡܗ ܦܝܫܠܗ ܩܪܝܐ ܒܒܠ, because there the Lord confused the language of all the earth, and from there the Lord scattered them abroad from the face of the earth. ܦܣ ܗܘ ܡܢܕܝ ܕܓܗܐ ܩܕܡܝܬܐ ܒܚܙܝܐ ܝܘܚ ܝܠܗ، ܗܘ ܡܢܕܝ ܕܓܗܐ ܩܕܡܝܬܐ ܒܚܙܝܐ ܝܘܚ ܝܠܗ ܩܕ ܒܒܠ ܝܠܗ ܕܘܟܬܐ ܕܩܕ ܕܘܢܝܐ ܒܥܝܐ ܝܠܗ unify ܗܘܝܐ، ܘ lower soul ܒܥܝܐ ܝܠܗ complete control ܠܕܘܢܝܐ ܫܩܠ ܠܗ. ܪܒܐ ܪܗܬ ܗܩܢ ܩܬܘܟܘܢ. ܓܢܐ ܐܠܬܚ ܒܣܪܐ، ܠܐ ܒܐܠܗܐ، ܒܥܝܐ ܝܠܗ completely ܚܝܠܐ ܘcontrol ܫܩܠ. ܗܕܐ ܩܕ ܐܕܝܐ ܓܢܢ ܟܠܘܟܘܢ ܒܝܕܥܝܐ ܝܬܘܢ ܩܕ ܓܘ Genome Project، ܗܘ ܡܢܕܝ ܕܩܕ ܥܒܕܘ ܝܢܐ، ܟܡ ܙܘܙ̈ܐ ܒܕܪܝܐ ܝܢܐ ܓܘܗ، ܠܐ ܐܚܟܝ DNA ܒܥܝܐ ܝܢܐ ܫܡܛܝ ܠܗ، genetics ܒܥܝܐ ܝܢܐ ܫܡܛܝ، ܐܝܢܐ ܒܥܝܐ ܝܢܐ ܡܫܟܚܝ ܡܘܕܝ ܥܠܬܐ ܕܣܝܦܬܐ ܕܒܪܢܫܐ ܗܘܝܐ ܝܠܗ، ܩܕ ܡܟܠܝ ܠܗ ܡܣܝܦܬܐ ܘܒܪܢܫܐ ܐܚܪܢܐ ܠܐ ܡܬ. ܩܕ ܒܪܢܫܐ ܐܡܨܝ clone ܥܒܕܝ ܠܗ، ܒܪܢܫܐ ܐܡܨ ܡܢ ܣܝܒܘܬܐ ܡܟܠܝ ܠܗ. ܐܡܝܢ ܟܠ ܡܢܕܝ ܒܥܝܐ ܝܢܐ، ܘܐܠܗܐ ܐܡܪܐ ܝܠܗ ܕܗܐ ܟܐ ܡܨܝ، ܟܐ ܡܨܝ، ܓܪܓ ܐܢܐ involved ܗܘܢ ܣܒܒ ܒܪܢܫܐ ܗܘܝܐ ܝܠܗ ܚܕ ܣܒܢܐ ܡܢܕܝ، ܣܛܢܐ، ܘܒܥܝܐ ܝܠܗ control ܟܠ ܕܘܢܝܐ ܫܩܠ ܠܗ، ܟܕ ܩܐ ܟܠ ܒܠܣܐ ܝܠܗ، ܩܐ ܙܪܥܗ ܡܩܛܘܠܐ ܝܠܗ، ܩܐ ܝܠ ܙܥܘܪܗ ܥܓܘܙܐ ܝܠܗ، ܠܐ ܝܠܗ ܬܚܡܘܢܐ، ܠܐ ܝܠܗ ܬܚܡܘܢܐ. ܟܘܬ ܥܓܘܙܐ ܝܠܗ ܥܓܘܙܐ ܝܠܗ، ܟܘܬ ܡܝܬܐ ܝܠܗ ܡܝܬܐ ܝܠܗ، ܟܘܬ ܪܘܚܗ ܥܓܘܙܐ، big deal. ܐܝܢܐ ܐܢܐ ܒܥܝܢ ܝܣܩܢ ܐܠܗ. So ܐܠܗܐ ܡܟܠܘܝܐ ܝܠܗ ܐܗܐ ܡܢܬܝܬܐ ܕܒܪܢܫܐ. ܒܣ ܩܡܘܕܝ ܒܩܪܝܐ ܝܠܗ ܒܒܠ؟ ܣܒܒ ܒܥܝܐ ܝܠܗ ܩܐ ܝܘܚܢܢ ܬܢܐ، ܐܢܬ ܒܬ ܚܪܬ ܫܘܪܝܐ ܕܕܘܢܝܐ ܣܛܢܐ ܡܘ ܥܒܕ ܠܗ؟ ܗܘ ܫܘܠܐ ܒܥܝܐ ܝܠܗ ܬܡܡ ܠܗ ܓܘ ܓܠܝܢܐ ܦܪܩܬܐ ܕܕܘܢܝܐ. ܠܐ ܚܫܒܬ ܠܐ ܝܠܗ ܦܪܝܩܐ ܡܢ ܕܐܗܐ ܫܘܠܐ. ܘܐܗܐ ܫܘܠܐ ܩܐ ܕܐܗܐ، ܐܗܐ ܒܘܪܓܐ ܩܕ ܓܘ ܒܒܠ ܝܗܘܐ، ܐܕܝܐ ܒܪܚܫܐ ܝܠܗ ܓܘ ܐܘܪܫܠܡ، ܐܝܢܐ ܐܠܗܐ ܒܐܡܪܐ ܝܠܗ ܐܗܐ ܒܒܠ ܝܠܗ، ܗܝ ܪܘܚܐ ܕܒܒܠ ܝܠܗ ܩܕ ܒܚܙܝܐ ܓܘ ܕܐܗܐ ܡܕܝܢܬܐ ܓܘܪܬܐ. ܗܝ ܪܘܚܐ ܕܒܒܠ ܐܕܝܐ ܠܐܟܐ ܐܬܝܬܐ ܝܠܗ. ܐܙܚ ܩܕܡܝܐ. ܠܝܬ ܠܢ ܪܒܐ ܥܕܢܐ. ܚܕܟܡܐ ܓܪ̈ܓܐ ܐܚܪ̈ܢܐ ܒܬ ܐܙܚ ܩܕܡܝܐ. ܐܝܒܢ ܓܘ ܟܬܒܐ ܕܓܠܝܢܐ. But the angel said to me, "Why did you marvel? I will tell you the mystery of the woman." ܐܢܐ ܒܬ ܬܢܢܘܟ ܣܪܐ ܕܐܗܐ ܒܟܬܐ. And of the beast that carries her. ܘܐܗܐ ܕܒܐ ܕܩܕ ܥܠܗ ܬܝܒܬܐ ܝܠܗ، ܩܕ ܬܟܪܝܬܘܢ ܗܪ ܗܘ ܕܒܐ ܩܕܡܝܐ ܕܩܦܠܐܘܢ 13 ܓܠܝܢܐ ܝܠܗ. Which has the seven heads، ܩܕ ܐܝܬ ܠܗ ܫܒܥܐ ܪ̈ܫܐ، and the 10 horns، ܘ10 ܕܢܩܢ̈ܐ. The beast that you saw was and is not, and will ascend out of bottomless pit and go to perdition. ܐܗܐ ܕܒܐ ܕܩܕ ܐܕܝܐ ܒܚܙܝܐ ܝܘܬ، and is not، ܘܒܬ ܬܠܩ ܒܬ ܐܙܠ، and will ascend out of the bottomless pit and go to perdition، ܐܝܢܐ ܡܢܕܪܫ ܒܬ ܐܬܐ. So ܬܟܘܪܘܢ، ܚܕ ܥܕܢܐ ܕܐܡܝܪܐ ܝܠܗ ܗܐ ܩܕ ܐܗܐ ܒܬ ܐܙܠ ܗܘܐ، ܝܥܢܝ ܟܠ ܒܚܫܒܝ ܩܕ ܒܬ ܡܬ، ܐܝܢܐ ܡܢܕܪܫ ܒܕܪܢܝ. Okay? ܐܗܐ system، ܐܢܐ ܠܐ ܝܘܢ ܗܡܘܢܐ ܝܠܗ ܚܕ ܐܢܫܐ. ܐܗܐ system، ܡܠܟܘܬܐ ܒܪܚܫܐ ܝܠܗ، ܘܒܪܢܫܐ ܠܐ ܝܠܗ ܐܚܪܢܐ ܒܚܙܝܐ ܐܗܐ system، ܐܗܐ kingdom. ܐܝܢܐ ܟܠ ܓܘܗ ܝܠܗ، ܐܝܢܐ ܡܢܕܪܫ ܒܕܪܐ ܝܠܗ. ܡܘ ܟܐ ܡܨܐ ܗܘܝܐ؟ ܟܐ ܡܨܐ ܗܘܝܐ ܗܪ ܗܝ system ܩܕ ܓܘ ܒܪܝܬܐ 11 ܗܘܐ. Right? ܟܠ ܓܡܝܥ ܠܗܘܢ ܘܒܥܐ ܠܗܘܢ ܚܕ ܗܘܝ، ܘܬܟܘܪܘܢ ܡܕܢܚܐ ܐܬܐ ܠܗܘܢ، ܘܬܟܘܪܘܢ ܠܐܟܐ ܕܐܗܐ ܡܠܐܟܐ ܫܝܦܘܪ ܡܚܝܐ ܝܠܗ ܡܝ̈ܐ ܕܦܪܥܬ ܒܒܨܪܐ ܝܢܐ ܘܡܠܟܘ̈ܝܐ ܡܢ ܡܕܢܚܐ ܐܬܝ. So ܡܢܕܪܫ ܗܝ ܪܘܚܐ ܒܓܡܥܐ ܝܠܗ. ܘܐܗܐ ܟܐ ܡܨܐ، ܐܗܐ system ܟܐ ܡܨܐ ܗܘܐ ܐܗܐ ܕܒܐ، the beast، ܩܕ ܡܢܕܪܫ ܒܕܪܐ ܝܠܗ. I don't know، ܐܢ ܐܝܬܠܘܟܘܢ ܒܘܫ ܨܦܝܝ ܡܢ ܕܐܗܐ، ܬܢܝܡܘܢ ܩܐ ܕܝܝ. ܐܢܐ ܫܠܡ ܒܚܫܒܐ ܐܘܢ ܕܘܙ، ܐܢܐ ܙܘܕܢܝܐ ܡܢ ܬܚܡܢܝܬܝ ܚܠܛܐ ܟܐ ܗܘܝ anyway. And I will ascend out of the bottomless pit and go to perdition. ܘܚܪܬܐ ܒܬ ܗܘܝܐ ܪܘܦܝܬܐ ܓܘ جهنم، ܓܘ ܬܠܩܬܐ ܒܬ ܐܙܠܐ. And those who dwell on the earth، ܐܢܝ ܩܕ ܝܢܐ ܥܠ ܦܬ ܐܪܥܐ، will marvel، ܒܬ ܥܓܒܝ, whose names are not written in the book of life from the foundations of the earth, from the world، ܩܕ ܠܝܬ ܫܡܝܗܝ ܠܐ ܝܠܗ ܓܘ ܡܠܟܘܬܐ ܕܐܠܗܐ. When they see the beast that was and is not and yet is. ܘܒܬ ܥܓܒܝ ܥܕܢ ܚܙܝ ܩܕ ܐܗܐ ܕܒܐ ܩܕ ܝܗܘܐ ܘܠܐ ܝܠܗ، ܐܝܢܐ ܗܠܒܬ ܗܘܝܐ ܝܠܗ. See that? So ܐܢܐ ܗܡܘܢܐ ܝܘܢ ܝܠܗ ܗܝ ܬܚܡܢܬܐ ܩܕܡܝܬܐ ܩܕ ܕܘܢܝܐ ܟܠܗ ܚܕ ܗܘܝܐ ܩܕ ܒܬܠܩܐ ܝܠܗ، ܝܠܗ ܐܗܐ globalization، ܐܗܐ ܬܚܡܢܬܐ ܕ oneness ܩܕ ܓܘ ܒܒܠ ܐܝܬ ܗܘܐ. ܘܩܐ ܕܐܗܐ ܒܒܠ ܘܐܢܝ ܫܘܠܛܢܐ ܕܗܝ ܥܕܢܐ ܡܠܟܐ ܚܕ ܚܕ ܓܪܘܘܣܐ ܝܢܐ ܐܬܪܐ، ܣܒܒ ܟܠܗ ܝܠܗ assimilation of the other cultures ܓܘܗ. ܟܠ ܚܕ، ܩܐ ܕܐܗܐ ܩܐ ܓܢܗ ܡܠܟܐ ܕܡܠܟ̈ܐ ܟܐ ܩܪܝ ܗܘܐ، the king of kings، ܣܒܒ ܚܕ system ܝܢܐ ܟܠ ܡܠܟܘ̈ܝܐ ܬܚܘܬ ܐܝܕܗ. ܘܐܗܐ ܩܕ ܫܪܘܝܐ ܝܠܗ ܒܒܒܠ، ܐܢܐ ܗܡܘܢܐ ܝܘܢ ܒܬܠܩܐ ܝܠܗ، ܚܕ ܥܕܢܐ ܓܘ ܕܘܢܝܐ ܐܚܪܢܐ ܠܝܬ، ܐܝܢܐ ܡܢܕܪܫ ܒܐܬܝܐ ܝܠܗ. So ܐܢܐ ܗܡܘܢܐ ܝܘܢ ܐܗܐ ܬܚܡܢܬܐ ܝܠܗ ܐܗܐ ܕܒܐ ܝܠܗ. ܐܝܢܐ ܓܢܗ ܐܗܐ ܢܩܒܐ ܒܒܠܘܢ ܝܠܗ ܐܘܪܫܠܡ. See that? ܩܕܡܬܐ ܝܗܘܐ ܒܒܠ، ܐܝܢܐ ܐܕܝܐ ܓܘ ܥܕܢܐ ܕܓܠܝܢܐ، ܓܘ ܥܕܢܐ ܕܦܪܩܬܐ ܕܕܘܢܝܐ، ܒܬ ܗܘܝܐ Jerusalem. ܒܒܠ، ܫܝܢܪ، ܬܝܒܬܐ ܥܠ ܕܗܝ ܬܚܡܢܬܐ، ܐܕܝܐ ܐܘܪܫܠܡ، ܬܝܒܬܐ ܥܠ ܕܗܝ ܬܚܡܢܬܐ. ܐܗܐ ܬܚܡܢܬܐ ܝܠܗ ܐܗܐ ܕܒܐ، ܐܗܐ beast. Unification. ܩܐ ܕܐܗܐ ܪ̈ܫܢܐ ܪܒܐ ܐܝܬܠܗ، ܩܢܐ ܪܒܐ ܐܝܬܠܗ، ܐܝܢܐ ܚܕ ܦܓܪܐ ܝܠܗ. ܨܠܝܬܘܢ ܨܠܘܬܐ ܩܬܝ. Here we go. And those who dwell on the earth will marvel, whose names are not written in the book of life from the foundation of the world, when they see the beast that was and is not and yet is. Here is the mind which has wisdom. The seven heads are seven mountains on which the woman sits. ܫܒܥܐ ܛܘܪ̈ܢܐ، ܡܚܠܝܬܐ، ܫܒܥܐ ܪ̈ܫܐ، ܝܢܐ ܫܒܥܐ ܛܘܪ̈ܢܐ. ܙܘܕܢܝ ܐܢܫ̈ܐ ܟܐ ܬܢܝ ܩܕ ܐܢܝ ܛܘܪ̈ܢܐ ܝܢܐ ܛܘܪ̈ܢܐ ܕܩܕ ܪܘܡ ܥܠܘܗ ܬܝܒܬܐ ܝܠܗ. That's fine. ܬܡܨܚ ܬܢܚ ܝܠܗ ܪܘܡ، ܩܡ ܠܐ؟ ܣܒܒ ܓܘ ܥܕܢܐ ܕܝܘܚܢܢ، ܪܘܡ ܝܠܗ ܚܕ ܡܢ ܕܐܢܝ ܡܠܟܘܝܬ̈ܐ ܩܕ ܐܘܪܫܠܡ ܕܒܝܩܬܐ ܝܠܗ ܘcontrol ܥܒܕܐ ܝܠܗ. Alright? So ܚܕ ܡܢ ܕܐܢܝ ܪ̈ܫܢܐ ܒܠܟܐ ܕܐܝܐ ܝܠܗ. ܒܠܟܐ ܕܐܝܐ ܝܠܗ ܣܝܣܬܡܐ ܕܐܢܝ ܡܠܟܘܬ̈ܐ، ܣܝܣܬܡܐ ܕܐܢܝ ܐܡܦܪܛܘܪܘܬܐ، the seven mountains. ܬܟܘܪܘܢ، mountain ܥܕܢ ܗܡܙܘܡܚ ܐܝܟܐ ܡܛܝܐ ܝܠܗ، ܡܘ ܓܪܓ ܬܚܡܢܚ ܒܙܘ. Okay? ܐܢܐ ܓܠܕܐ ܒܬܢܢ ܩܕ ܣܒܒ ܐܝܬܠܢ 3 دقيقة. Mountain ܐܝܟܐ ܒܚܙܝܐ ܝܘܚ ܓܘ Genesis؟ ܐܪܪܬ، ܩܒܘܬܐ ܒܩܝܬܐ ܝܠܗ ܥܠ ܐܪܪܬ، ܥܠ ܛܘܪܐ ܕܐܪܪܬ، ܘܡܢܕܪܫ ܕܘܢܝܐ ܫܪܘܝܐ ܝܠܗ. It's a new system. It's a new kingdom. ܝܠܗ ܚܕ ܫܪܝܬܐ ܕܕܘܢܝܐ ܬܙܐ ܥܠ ܪܫܐ ܕܛܘܪܐ. ܡܫܝܚܐ ܥܕܢ ܗܩܘܝܐ ܝܠܗ ܒܙܐ ܕܡܠܟܘܬܗ، ܝܠܗ ܗܩܘܝܐ ܠܒܘܠܐ ܥܠ ܛܘܪܐ ܕܙܝܬܐ. ܡܫܝܚܐ ܡܥܠ ܪܫܐ ܕܛܘܪܐ ܕܙܝܬܐ ܒܣܝܩܐ ܝܠܗ ܠܥܠܠ ܘܐܡܪܐ ܝܢܐ ܡܠܐܟ̈ܐ، ܗܪ ܚܙܐ ܠܘܟܘܢ ܣܩܠܐ ܒܬ ܨܠܐ، ܡܢܕܪܫ ܥܠ ܡܠܟܘܬܗ ܒܬ ܨܠܐ. It's kingdom. So ܟܡ ܐܗܐ ܗܘܝܐ ܫܒܥܐ ܕܐܢܝ kingdoms ܩܕ ܒܬ ܗܘܝ ܥܡ ܐܘܝܕܠܐ، ܐܙܚ ܩܕܡܝܐ. ܝܢ ܕܐ ܚܕܟܡܐ ܐܡܪܐ ܝܢܐ ܝܢܐ ܓܢܗ ܛܘܪ̈ܢܐ، ܟܐ ܬܢܝ ܪܘܡ ܝܠܗ ܥܠ ܫܒܥܐ ܕܐܢܝ ܛܘܪ̈ܢܐ. Okay? ܪܒܐ ܨܦܝܝ. Maybe ܝܠܗ، ܒܠܟܐ ܕܝܠܗ ܪܘܡ. There are also seven kings, ܫܒܥܐ ܡܠܟܘܬ̈ܐ. Five have fallen, ܫܒܥܐ ܢܦܝܠܐ ܝܢܐ. One is, ܚܕ ܡܢܗ ܐܕܝܐ ܝܠܗ ܐܡܪܐ ܝܠܗ ܩܐ ܝܘܚܢܢ, and the other has not yet come. ܗܘ ܐܚܪܢܐ ܗܠܐ ܠܐ ܝܠܗ ܐܬܝܐ. And when he comes, ܥܕܢ ܕܐܬܐ ܠܗ, he must continue a short time, ܚܕܟܐ ܒܬ ܦܫܢܝ. ܘܒܬ ܓܪܓ ܦܫܢܝ ܥܠ ܡܠܟܘܬܐ. The beast that was and is not is himself also the eighth. ܐܗܐ ܕܒܐ ܕܒܚܙܝܐ ܝܘܬ، ܐܗܐ system literally ܒܬ ܗܘܐ ܚܕ ܡܠܟܐ. ܐܗܐ ܝܠܗ Antichrist, by the way. ܝܥܢܝ system ܗܘܐ ܠܗ the person، ܗܘܐ ܠܗ flesh. Mind, the evil mind, the system becomes flesh. ܐܝܟ ܡܫܝܚܐ ܩܕ ܝܠܗ mind of God, Logos، ܗܘܐ ܠܗ flesh. ܐܗܐ the beast ܒܬ ܗܘܐ ܡܠܟܐ ܓܢܗ. ܚܕ ܕܐܢܐ ܡܢ ܕܐܢܝ ܡܠܟܘܬ̈ܐ. The beast that was and is not is himself also the eighth. ܗܘ ܒܬ ܗܘܐ ܡܠܟܐ ܕܬܡܢܝܐ، and is of the seven. ܐܝܢܐ ܝܠܗ ܚܕ ܡܢ ܕܐܢܝ ܫܒܥܐ، ܝܥܢܝ unify ܥܒܝܕܐ ܝܠܗ ܘܚܕ ܬܚܡܢܬܐ ܝܢܐ، and is going to perdition، ܘܒܬ ܡܩܛܠܢ ܩܐ ܕܐܘܢ ܕܐ ܒܬ ܡܬ. ܒܣ ܐܢܝ ܗܐ ܝܢܐ ܡܠܟܘܬ̈ܐ، ܝܢܐ ܫܒܥܐ ܕܐܢܝ، ܝܢܐ ܫܒܥܐ ܕܐܢܝ ܡܠܟܘܬ̈ܐ، ܚܡܫܐ ܢܦܝܠܐ ܝܢܐ، ܚܕ ܡܢܗ ܝܠܗ، ܚܕ ܡܢܗ ܕܐ ܒܬ ܐܬܐ، ܘܚܪܬܐ ܕܒܐ ܒܬ ܗܘܐ ܡܠܟܐ. Okay، ܡܐ ܟܡ ܣܝܒܝ ܝܢܐ ܡܠܟܘܬ̈ܐ؟ Okay، ܬܚܡܢܚ ܒܙܐ. ܓܘ ܥܕܢܐ ܕܝܘܚܢܢ، ܓܘ ܥܕܢܐ ܕܝܘܚܢܢ ܗܡܙܘܡܐ ܝܠܗ، ܚܕ ܡܢܗ ܝܠܗ. ܒܣ ܐܝܐ ܟܡ ܣܝܒܝ ܗܘܝܐ ܪܘܡ. Right? This is the Rome. ܚܡܫܐ ܐܚܪ̈ܢܐ ܐܡܪܐ ܐܬܝܐ ܝܢܐ ܘܚܝܫܐ ܝܢܐ. ܐܚܢܢ ܒܝܕܥܝܐ ܝܘܚ ܩܕ ܡܠܟܘܬ̈ܐ ܡܢ ܩܕܡ ܝܘܚܢܢ ܒܝܕܥܝܐ ܝܘܚ ܡܢܝ ܝܢܐ ܐܡܦܪܛܘܪܘܬܐ ܓܘܪܐ. ܪܘܡ، ܡܢ ܩܕܡ ܕܗܝ ܝܢܐ ܦܪ̈ܣܝܐ، ܡܢ ܩܕܡ ܕܗܝ ܝܘܢܝ̈ܐ، ܦܪ̈ܣܝܐ، ܒܒܠܝ̈ܐ، ܐܬܘܪ̈ܝܐ، ܟܬܒܐ ܩܕܝܫܐ ܐܬܘܪ̈ܝܐ ܡܢ ܒܒܠܝ̈ܐ ܚܕ ܠܐ ܝܕܥܝ ܠܗܘܢ، ܝܢܐ ܦܪ̈ܝܫܐ. ܚܪܬܐ، ܡܐ ܟܡ ܣܬܢܝ ܠܗ ܩܬܝ؟ The big empire. ܡܨܪܝܢ. So ܐܝܬܠܢ ܐܬܘܪ̈ܝܐ، ܒܒܠܝ̈ܐ، ܡܨܪܝܢ، ܦܪ̈ܣܝܐ، ܝܘܢܝ̈ܐ، ܪܗܘܡܝ̈ܐ ܓܘ ܥܕܢܐ ܕܝܘܚܢܢ ܘܐܝܟܐ ܕܒܬ ܐܬܝܐ، ܩܬܘܢ ܒܩܪܝܐ ܝܠܗ. ܐܝܢܐ ܐܡܪܐ، ܡܢ ܒܬܪ ܕܐܢܝ ܫܒܥܐ، ܐܗܐ ܕܗܒܐ ܓܢܗ ܒܬ ܗܘܐ ܡܠܟܐ. ܘܗܝ ܥܕܢܐ ܐܢܐ ܩܐ ܕܗܘ ܒܬ ܩܛܠܢ ܘܒܫܕܪܢ ܓܘ جهنم. So، ܗܘ ܡܢܕܝ ܚܕ ܡܠܟܘܬܐ ܩܕ unified ܝܠܗ، ܐܢܝ ܫܒܥܐ ܟܠ ܚܕ ܥܒܝܕܐ ܝܠܗ، ܫܪܘܝܐ ܝܠܗ. ܐܝܬ ܠܝ ܙܘܕܐ ܬܢܘܟܘܢ، ܓܪܓ ܗܫܝܪ ܗܘܢ. ܐܝܢܐ ܐܢܐ ܠܐ ܝܘܢ ܒܚܫܒܐ ܚܕ ܚܕܐ ܦܝܫܬܐ ܝܠܗ ܛܘܫܝܬܐ. ܐܢܐ ܒܚܫܒܐ ܝܘܢ ܟܡܐ ܕܢܝܣܐ ܝܠܗ ܐܠܗܐ ܓܠܝܘ ܝܠܗ. ܐܗܐ ܒܪܢܫܐ ܝܠܗ ܩܕ ܕܘܙ ܠܐ ܝܠܗ ܒܩܪܝܘ، ܘܕܘܙ ܠܐ ܝܠܗ ܗܩܘܝܘ، ܘܟܬܒܐ ܕܓܠܝܢܐ ܥܒܝܕܘܢ ܚܕ ܟܬܒܐ ܪܒܐ ܦܫܝܠܐ، ܚܕ ܠܘܒܠܘܢ ܚܕ ܕܘܟܬܐ ܐܚܪܬܐ ܩܕ ܐܣܢ، ܗܘ ܡܢܕܝ ܕܐܡܪܘܢ ܓܘ ܕܐܢܝ ܟܬܒ̈ܐ ܗܝܟ ܐܣܢ ܠܝܬ ܠܝ ܚܕ ܪܘܚܢܝܘܬܐ ܓܘܗ ܠܝܬ. ܐܝܢܐ ܐܢ ܕܘܙ ܩܪܚ ܠܟܬܒܐ ܕܓܠܝܢܐ، ܠܒܘܠܢ ܝܠܗ ܡܢܕܪܫ ܓܘ ܟܬܒܐ ܕܒܪܝܬܐ. ܘܡܢܕܪܫ ܗܩܘܝܐ ܝܠܗ ܩܐ ܕܝܢ ܩܕ ܐܢܐ ܐܢܝ ܡܢܕܝܢ̈ܐ ܐܡܝܪܐ ܝܘܢ ܩܬܘܟܘܢ. ܘܐܢܐ ܐܡܝܪܐ ܝܘܢ ܕܒܬ ܩܪܡܢ، ܒܬ ܓܠܒܢ ܥܠ ܟܠ ܕܐܢܝ ܡܠܟܘ̈ܬܐ ܩܕ ܐܗܐ ܫܘܠܐ ܒܥܝܢܐ ܥܒܕܝ ܠܗ. ܐܚܬܘܢ ܗܘܝܬܘܢ ܚܝܠܢ̈ܐ. ܐܚܬܘܢ ܗܝܡܢܘܬܘܟܘܢ ܠܐ ܬܠܩܝܬܘܢ ܠܗ. ܐܚܬܘܢ ܗܫܝܪ ܗܘܝܬܘܢ. ܘܩܐ ܕܐܗܐ ܫܩܠܚ ܠܗ ܡܢ ܓܢܢ. ܚܝܫ ܥܒܕܢ، ܦܪܝܫܐܝܬ ܐܕܝܐ ܓܘ ܕܐܗܐ ܥܕܢܐ ܕܩܕ ܐܗܐ ܐܬܪܐ ܝܠܗ. ܠܐ ܬܚܡܢܘܢ ܪܒܐ ܒܙܝܕ، ܡܢܝ ܒܬ ܩܪܡ، ܡܢܝ ܒܬ ܡܩܪܡ. ܐܢ political party ܒܬ ܐܙܠ ܩܕܡܝܐ، ܐܡܢ ܠܐ ܐܙܠ. ܗܡܢܘܢ ܥܠܝ، تفاوت ܠܝܬ ܠܗܘܢ. ܠܝܬ ܪܒܐ تفاوت. ܠܐ ܪܣܬܐ ܐܝܬ، ܠܐ ܟܦܠܐ ܐܝܬ. ܠܐ ܥܠܠ ܐܝܬ، ܠܐ ܐܠܬܚܬ ܠܐܟܐ. ܟܠ ܒܚܕ ܐܘܪܚܐ ܝܢܐ control ܗܘܝܐ ܒܚܕ ܕܒܐ. ܐܚܢܢ ܓܪܓ ܗܘܫܢ ܗܘܝܐ ܥܠ ܕܝܪܬܐ ܕܡܠܟܢ. ܐܚܢܢ ܓܪܓ ܗܘܫܢ ܗܘܝܐ ܥܠ ܕܝܪܬܐ ܕܡܠܟܢ. ܗܫܝܪ ܕܝܠܣܘܪܘܟܘܢ ܗܘܝܡܘܢ، ܗܫܝܪ ܕܒܬܘ̈ܬܘܟܘܢ ܗܘܝܡܘܢ، ܠܐ ܫܒܩܘܢ negativity ܒܬ ܥܒܪܐ ܓܘ ܒܝܬܐ، ܣܒܒ ܐܕܝܐ ܓܘ ܟܠ ܕܘܢܝܐ ܝܠܗ، ܘܐܗܐ system ܒܪܚܫܐ ܝܠܗ ܩܕܡܝܐ. ܐܢܝ ܐܬܪ̈ܘܬܐ، ܐܢܝ ܐܡܦܪܛܘܪܘܬܐ ܩܕ ܓܘ ܥܕܢܐ ܕܝܘܚܢܢ ܕܐܝܬ ܗܘܐ، ܩܕ ܩܬܗ ܐܡܪܐ ܝܠܗ and one is, and one is to come، ܝܥܢܝ ܩܡ ܥܝܢܘܟ ܚܕ ܡܢܝܗܝ ܝܠܗ، ܚܡܫܐ ܦܝܠܐ ܝܢܐ، ܐܗܐ ܝܠܗ ܡܢܝܢܐ ܕܐܫܬܐ ܝܠܗ ܩܕ ܒܚܙܝܐ ܝܘܬ ܐܕܝܐ. ܐܚܢܢ ܐܕܝܐ ܓܘ ܕܐܗܐ system ܝܘܚ ܡܢ ܥܕܢܐ ܕܝܘܚܢܢ، ܐܕܝܐ ܓܘ ܕܐܗܐ system ܝܘܚ. ܐܚܢܢ ܗܫܝܪ ܗܘܚ، ܬܚܡܢܬܢ ܕܟܚ ܠܗ، ܦܪܝܫܐܝܬ ܡܢ ܗܘ ܡܢܕܝ ܟܡ ܚܪܒܐ ܩܕ ܒܥܝܐ ܝܠܗ ܣܛܢܐ ܥܒܕ ܒܪܝܫܢ. ܣܛܢܐ ܒܕܐܗܐ system ܒܥܝܐ ܝܠܗ ܪܒܐ ܬܚܡܢܝܬ̈ܐ ܡܬܝ ܓܘ ܪܝܫܢ. ܣܛܢܐ ܒܕܐܗܐ system ܒܥܝܐ ܝܠܗ ܗܘܫܢ ܠܒܠ ܠܗ. ܣܛܢܐ ܒܕܐܗܐ system ܒܥܝܐ ܝܠܗ ܩܐ ܕܝܢ ܥܒܕ nervous. ܣܛܢܐ ܒܕܐܗܐ system ܒܥܝܐ ܝܠܗ ܩܐ ܕܝܢ ܥܒܕ ܢܝܓܪܢ، worried. ܐܢ ܐܚܢܢ ܝܘܚ worried، ܗܘ ܩܪܝܡܐ ܝܠܗ. ܐܢ ܐܚܢܢ ܨܠܘܝܚ ܨܠܘܬܐ ܘܝܘܚ worried، ܝܘܚ ناراحت، ܣܛܢܐ ܩܪܝܡܐ ܝܠܗ. ܚܕ ܓܗܐ ܐܚܪܬܐ ܒܬ ܐܡܪܢ، ܐܢ ܝܘܚ ܨܠܘܝܐ ܨܠܘܬܐ ܘܝܘܚ ܢܝܓܪܢ، ܣܛܢܐ ܩܪܝܡܐ ܝܠܗ. ܣܒܒ ܗܘܫܢ ܫܩܝܠܐ ܠܗ، he won. ܩܪܡ ܠܗ ܩܐ ܡܘܚܘܟ، ܐܚܘܢܝ. ܐܢ ܩܝܡܬ check ܥܒܕܬ ܩܕ ܚܙܬ news ܡܘܕܝ ܝܠܗ، ܩܪܝܡܐ ܝܠܗ ܩܬܘܟ. ܣܒܒ ܒܙܕܥܐ ܝܘܬ، ܢܝܓܪܢ ܝܘܬ، ܘܠܐ ܝܘܬ ܒܝܕܥܐ ܡܘ ܒܬ ܗܘܝܐ، ܘܬܚܡܢܬܘܟ ܓܢܝܒܐ ܝܠܗ. ܒܣ ܡܢܝ ܩܪܝܡܐ ܝܠܗ؟ ܗܘ ܩܕ ܠܝܬ ܬܚܡܢܬܐ ܓܘ ܪܝܫܗ. ܗܘ ܩܕ ܟܠܗ ܗܘܫܗ ܝܠܗ ܩܘܕܡܐ ܕܐܠܗܐ. ܗܘ ܩܕ ܠܐ ܝܠܗ ܒܙܕܥܐ. ܗܘ ܩܕ he is not afraid. ܗܘ ܩܕ ܒܝܕܥܐ ܝܠܗ ܡܠܟܗ ܒܩܪܡ. ܠܐ ܥܓܒܘܢ. ܠܐ ܥܓܒܘܢ. ܠܐ ܗܘܝܡܘܢ involved ܚܕܟܐ ܩܕ ܡܘ ܒܬ ܗܘܝܐ ܡܘ ܠܐ ܝܠܗ. أصلاً، ܐܚܪܗ ܒܬ ܩܪܡܚ. ܚܕܟܡܐ ܒܬ ܥܓܙܝ، ܚܕܟܡܐ ܒܠܟܐ ܕܐܙܠܝ ܕܘܣܚ، ܚܕܟܡܐ ܒܠܟܐ ܕܡܩܛܠܝ ܠܗܘܢ. ܐܚܢܢ ܦܪܩܬܗ ܒܬ ܗܘܚ ܓܠܒܢ̈ܐ ܥܠ ܟܠ ܕܐܗܐ ܕܘܢܝܐ. ܡܢܝ ܒܩܪܡ، ܡܢܝ ܠܐ ܩܪܡ، ܠܡܕ ܡܠܟ̈ܐ ܕܐܝܐ ܐܬܪܐ ܡܢ ܕܐܗܐ ܐܬܪܐ، NATO ܡܘ ܒܬ ܥܒܕܐ، ܠܡܒܕܐ United Nations ܡܘ ܒܬ ܥܒܕܐ، ܐܪܓܢܬܝܢ ܡܢܝ ܝܠܗ ܦܪܙܝܕܢܬܘ، ܠܡܒܕܐ ܐܝܪܢ ܒܬ ܡܚܝ ܠܗ ܝܢ ܠܐ ܡܚܝ ܠܗ. Right? ܗܘܫܘܟܘܢ ܥܠ ܡܠܟܐ. ܚܕ ܡܠܟܐ ܐܝܬܠܢ ܘܗܘ ܒܬ ܓܠܒ. ܐܢ ܗܘܫܢ ܫܩܠ ܠܗ ܣܛܢܐ، ܐܢ ܐܚܢܢ ܢܪܘܙܘܬܐ ܘܢܝܓܪܢܘܬܐ ܡܝܬܚ ܓܘ ܒܝܬܐ، ܐܚܢܢ ܩܐ ܣܛܢܐ ܦܠܚܢܚ. ܠܐ ܩܐ ܐܠܗܐ. ܐܝܬܠܘܟܘܢ ܒܘܩܪ̈ܐ ܡܢ ܩܕܡ ܨܠܘܬܢ ܐܚܪܝܬܐ ܥܒܕܚ ܠܗ؟ Okay. ܗܘܚ ܓܘ ܫܠܝܘܬܐ ܘܨܠܘܬܐ ܐܚܪܝܬܐ ܨܠܚ. ܐܠܗܢ ܩܕܝܫܐ، ܡܢܕܪܫ ܬܢܢ ܡܢܬܚ ܩܕ ܚܝܠܘܢܐ ܩܐ ܕܝܢ ܐܝܟ ܚܕ ܡܠܟܐ ܕܚܝܠܢ ܩܐ ܒܢܘܢ̈ܗ ܘܒܢܬ̈ܗ، ܩܐ ܣܪܒܙ̈ܗ، ܩܕ ܚܕ ܬܚܡܢܬܐ ܗܘܚ ܘܠܐ ܫܒܩܚ ܣܛܢܐ ܓܠܒ ܥܠ ܬܚܡܢܬܢ. ܒܡܓܕ ܐܚܢܢ ܝܘܚ ܡܠܟܘܬܐ ܕܝܘܟ ܒܣܒܒ ܬܚܡܢܬܐ ܕܝܢ ܝܠܗ ܕܝܘܟ. ܐܚܢܢ ܝܘܚ ܓܘ ܡܠܟܘܬܐ ܕܝܘܟ ܣܒܒ ܐܚܢܢ ܝܘܚ ܓܘ ܬܚܡܢܬܐ ܕܝܘܟ. ܩܐ ܕܐܗܐ ܡܪܢ ܚܕܬ ܠܗ ܬܚܡܢܬܢ، ܬܓܒܪ ܠܗ ܬܚܡܢܬܢ، protect ܥܒܕ ܠܗ ܬܚܡܢܬܢ ܡܢ ܬܚܡܢܝܬ̈ܐ ܕܣܛܢܐ ܓܘ ܕܐܗܐ ܕܘܢܝܐ ܒܕܪܝܐ ܝܠܗ. ܩܕ ܟܠܗ ܦܘܓܪܢ، ܟܠܗ ܬܚܡܢܬܢ، ܟܠܗ ܪܓܫܬܢ ܗܘܝܐ ܥܠ ܩܘܕܡܐ ܕܝܘܟ، ܦܪܨܘܦܐ ܕܝܘܟ، ܓܢܐ ܕܝܘܟ، ܘܗܘܫܢ ܠܐ ܐܙܠ ܡܢܕܝܢ̈ܐ ܩܕ ܝܢܐ ܙܒܢܢܝ̈ܐ ܕܐܗܐ ܕܘܢܝܐ. ܚܘܒܐ ܕܝܢ، ܚܕܘܬܐ ܕܝܢ، ܫܘܦܪܐ ܕܝܢ ܐܢܬ ܝܘܬ. ܘܗܝܟ ܡܢܕܝ ܠܐ ܡܨ ܫܩܠ ܠܗ ܬܚܡܢܬܐ ܕܝܘܟ ܡܢ ܕܝܢ. ܐܢܝ ܟܠܗ ܒܫܡܘܟ ܩܕܝܫܐ ܨܠܝܚ ܘܬܢܢ ܡܢܬܚ. ܐܡܝܢ. ܐܠܗܐ ܒܪܟ ܠܘܟܘܢ، ܚܕ ܪܡܫܐ ܪܒܐ ܫܦܝܪܐ ܗܘܐ ܠܘܟܘܢ، ܠܝܠܐ ܨܦܝܝ، ܨܦܝܝ ܕܡܟܝܬܘܢ، ܗܠ ܚܙܢܘܟܘܢ ܚܕܒܫܒܐ ܠܝܬܠܢ ܐܚܪܢܐ ܡܬܢܘܝܐ، ܬܠܬܒܫܒܐ ܩܐ Revelation ܓܠܝܢܐ ܒܠܫܢܐ English، ܘ-email ܒܫܕܪܢܘܟܘܢ ܩܕ ܐܡ ܥܕܢܐ ܒܚܙܚ ܐܘܝܕܠܐ، ܘܚܕܟܡܐ ܡܢܕܝܢ̈ܐ ܒܙܝܕ meeting ܕܒܬ ܫܕܪܢ ܩܬܘܟܘܢ. ܬܝ ܬܝ. Thank you. ܐܠܗܐ ܩܐ ܕܝܘܟ ܕܒܪܟ، Manfred. Thank you. Good night. ܒܣܡܬܐ. Bye bye. Thank you. Good night. Thank you. Thank you. ܒܝ ܚܝ. Bye, Manfred. ܒܝ ܪܘܢܐ.